ထောင်းသုံးရာ၆၉ခုနှစ်သရဉ္ဇုလပြည့်ကျော်တည့်နှစ်ညယင်းမြုပ်ရွှေစံတော်ဘုရားဝင်အတွင်၌ဓမ္မဘုဇာအဖြစ်ဖြင့်ဟောကြားအပ်သောခန္ဓာဝေကတန်ရုပ်ပါဠိတော်၌လာရှိသောပုပ္ပတုတ်တံတရားဒေသနာတော်ဒီနေ့ကတော့အဘိဓမ္မာအခါတော်နေ့ပြောခြင်းလည်းပြောလို့ရတယ်။ တိုင်းပြည်အနေနဲ့သရဉ္ဇုလပြည့်နေ့ကိုအဘိဓမ္မာအခါတော်နေ့ဆိုပြီးတော့ဒီလိုသတ်မှတ်ထားပါတယ်။သို့တော်ဒီဝါစုသရဉ္ဇုလပြည့်ကျော်တည့်နေ့ကတော့မြတ်စွာဘုရားအဘိဓမ္မာဒေသနာတော်ဟောကြားပြီးသည့်နောက်ပိုင်းဒါဝရိန္ဒနတ်ပြည်မှလူပြည်တို့သင်္ကန်းတနဂရခေါ်တဲ့မြို့တို့ပြန်ပြီးဆင်းသက်တော်မူတဲ့နေ့ဖြစ်ပါတယ်နော်။ ဘုရားရှင်အဘိဓမ္မာတရားတော်ဒီကိုဟောကြားပြသအစဆုံးမှထားတော်မူတော်ကိုအကြောင်းပြုပြီးတော့ဘုန်းကြီးတို့ဘက်ကလည်းထိုအဘိဓမ္မာဒေသနာတော်ကိုပူဇော်သောအဖြစ်ဒီညအဘိဓမ္မာနဲ့ဆက်နွယ်နေတဲ့တရားတစ်ပုဒ်ကိုရွေးချယ်ပြီးဟောဖို့စီစဉ်လိုက်ခြင်းဖြစ်ပါတယ်နော်။ဒီတရားဒေသနာတော်ကိုမဟောမီယရဏသုဒ္ဓမ္မလာရှိတဲ့ ຫນွေລະເພກາຖະຈະຄຸພິດຽນດີດັນພິຈາຍອໍນໍວະນະພະກົມເພຍັດຖະພຸດທິດັກເຂໄຂມະນາມະເທປະຖະມະທະໄມໄຂເມດັດທຸປະມັນດະມະວະຣະອະຕິເຕຫິນິພານະກາເມອິປະມະຫິດາຍະອິດັນພິພຸດທິຣັດຕະນະປະນິຕັນອິເຕນະທິສະນະທຸໂທດີຫໍທຸ ခိမနံနှွေလတ်တို့၏ပထမသမိန်ခိမေရှေဝါစနှွေလတ်ဖြစ်သောမန္တိစိတ္တရမန္တအတကုလ၌ဖုဒိတက်ကိပင်လုံးကျွပွင့်သောခပြဆုံးရှိသောဝနပကုံပေတောဥတိသတိရီကိုယထအတရေရှိလာပြီတကဲ့သို့တထုပမံအနိစ္စရပန်ဆောင်စွာဖြင့်ဝိစာပြံပြောထိုးတောဥလျင်ပုံပမာရှိသော နိဗ္ဗာန်ဂမိအငိဋ္ဌမမျက်နိဗ္ဗာန်သို့ဧကံထုတ်ချောက်ရောက်ခြင်းအကြောင်းဖြစ်သောဓမ္မဝရံသုံးပုံပြည့်တဲ့ကတရားမြတ်ဒေသနာတော်ကိုပရမဟိတာယလူနာပြမသတ္တဝါတို့၏နိဗ္ဗာန်တရားဒီဟုသောအမြတ်ဆုံးအကျိုးစီးပွားချမ်းသာအလို့ငှာအတ္တိတိကရုဏာရှိသောမေတ္တာထားရွေဟောကြားတော်မူအပ်ခဲ့လေပြီ။ ဘုဒ္ဓေသုံးလောကထွတ်တာရှင်တော်မြတ်ဖျားနိုင်ဣဒံမိရတနံဤမြတ်တော်ဘွယ်ရယရနာအဖြစ်သိတာဘွယ်အကြောင်းနှစ်သက်ဘွယ်ကုန်တော်အပေါင်းသီလိပဏိတံထုမြတ်တော်မူလပါပဲဤဣတေနသစ္စေနဝစီမင်္ဂလာဤသစ္စာစကားကြောင့်ဒုမကံတင်တရားနာပရိသတ်အပေါင်းတော်ကောင်းတို့အားဝါနိနံအပေါင်းများစွာသတ္တဝါတို့အား သူတို့ဒီဘေးအကုန်ကင်းချမ်းသာအမြခြင်းသည်ဟောတုမောကြမသွေဖြစ်ပါစေတည်း။မင်းတို့သာရုကလည်းသိကျင်းနေတယ်ဒီနေ့။မင်းတို့မိုင်းနဲ့ငါအဖုံးကြီးနဲ့တော့ဟန်ကြမြင်နေကြတယ်ညတော့နော်။ခန္ဓာဝေကတန်ရုပ်ပါဠိတော်မှာလာရှိတဲ့ဒီပုပ္ပတုတ်တံဆိုတာက နိဗ္ဗာန်ရောက်ကြောင့်ကျင့်စဉ်တစ်ခုအဖြစ်နဲ့အမြတ်စွာဘုရားဟောကြားတော်မူတဲ့တုတ်တန်တစ်ခုဖြစ်ပါတယ်နော်။ဒီတော့ဒီနေ့တရားနာပရိသတ်အပေါင်းတော်ကောင်းတွေကိုဘုန်းကြီးရှိဥစွာမေးကြည့်ခြင်းနဲ့နိဗ္ဗာန်ကိုလိုချင်ကြသလားလို့မေးရင်ဘယ်လိုဖြေကြမလဲ။လိုချင်ရင်ဘယ်ပုံဘယ်ပန်းဗန္ဒီလအဖြစ်ကျင့်ရမလဲ။သို့မဟုတ်နိဗ္ဗာန်ကိုရောက်အောင်ဘယ်လမ်းကသွားရမလဲ။ ပေါ်ရမယ့်လမ်းစဉ်ကျင့်စဉ်တွေကိုစနစ်တကျသိထားပြီးဖြစ်ဖို့မလိုဘူးလား။နော်။အဲ့ဒီကျင့်စဉ်တွေကိုမြတ်စွာဘုရားကပင်မဟောထားတယ်လို့ပြီးတော့ပိရိကသုံးပုံဆိုတဲ့ဘေလွန်ကျွပွင့်နေတဲ့ခေပြားဆုံးရှိတဲ့တောအုပ်ကြီးနဲ့အလံကျူနေတဲ့ပိရိကသုံးပုံဆိုတဲ့အနေသဒ္ဒပံဝေဝေဆဆဖြင့်ဖူးပွင့်နေတဲ့တောအုပ်ကြီးတွေမှာမြတ်စွာဘုရားက နိဗ္ဗာန်ရောက်ကြောင့်ကျင့်စဉ်တွေကိုဟောကြားပေးခဲ့ပါတယ်နော်။ဘရမဟိတာယလူနဲ့ပြမသတ္တဝါတို့ရဲ့နိဗ္ဗာန်တ္တဆိုတဲ့အမြတ်ဆုံးအကျိုးစီးပွားချမ်းသာဒီကိုရည်မြှော်ပြီးတော့ဘုရားရှင်ကဒီပိဋကသုံးပုံဆိုတဲ့တရားဒေသနာတွေကိုဟောကြားပြသအစဆုံးမှတော်မူခဲ့ခြင်းဖြစ်ပါတယ်။ဒါကြောင့်
တခါကြီးတွေဒီမကြီးတွေအနေနဲ့နိဗ္ဗာန်ကိုလိုလားတောက်တာကြတယ်ဆိုရင်ဘုန်းကြီးနည်းနည်းထပ်ပြီးတော့မေ့ကြည့်အောင်မယ်မြတ်စွာဘုရားအဘေါ်နဲ့ယုံကြည်တဲ့သရတရားကိုရှိပါရဲ့လားရှိပါပါဘုရားနောက်တစ်ခုမြတ်စွာဘုရားဟောကြားပြတဲ့အစုံဆုံးပါတော်မူတဲ့တရားဒေသနာတော်ဒီအဘေါ်၌ကိုယုံကြည်ချက်သရတရားရှိကြပါသလားရှိပါပါဘုရားအဲ့ဒီသရတရားကတိတ်ရေးကြည့်ပါတယ်နော် နိဗ္ဗာန်ကိုတော့သွားတယ်တောတော်ဖျားရှင်ဟောကြားပြတဲ့အစုံဆုံးမှာတော်မူတဲ့လမ်းစဉ်အတိုင်းမသွားခဲ့ဘူးဆိုရင်ဒီနိဗ္ဗာန်ကရောက်နိုင်ပါမလားဒီဥစ္စာကိုနည်းနည်းစဉ်းစားဖို့လိုတယ်နော်ဒီတော့အဘိဓမ္မာဒေသနာနဲ့ပတ်သက်ပြီးတော့မြတ်စွာဘုရားကဒါဝိဒ္ဓနာမြေမှာဟောကြားပြတဲ့အစုံဆုံးမှာတော်မူတဲ့အတွက်တချို့ပုဂ္ဂိုလ်များကဘယ်လိုဝေဖန်ကြသလဲ အဘိဓမ္မာဒေသနာတော်သည်လူသားတွေအတွက်မဟုတ်ဘူးနတ်တိပြမာတွေအတွက်သာလျှင်ရွယ်တောက်တာပြီးမြတ်စွာဘုရားဟောကြားတော်မူခြင်းဖြစ်တယ်ဒါကြောင့်သာဝကတေသည်သို့မဟုတ်လူသားတို့သည်နိဗ္ဗာန်ကိုသွားခြင်းနဲ့ဆိုလို့ရှိရင်ဒီအဘိဓမ္မာမှာလာရှိနေတဲ့ယုတ်တဲ့နန္ဒီကိုဟုတ်တိုင်းမှန်စွာသိအောင်ကြည့်ကြံကြုတ်ဖို့ပေါ်များအထောက်နေဖို့မလိုဘူးတချို့ကဒီလိုလဲဝေဖန်တယ်တချို့ပုဂ္ဂိုလ်တွေကြ
सुरा भ्यान चिंता दीरा दवागारी मति नहीं बाबू सोपे जिलों ले हुई भांचा हुई भाले जो ढगाई जे ढुमाई जे भगा ने ने चिंता को अच्छा कली जकूरो पुनी ने ने जम्बिया जमारे नो भ्यान तो भ्यान का दवागारी दी नहीं जे योगे ने ने का दीपों दीपन दीनीला आपसे सिरे ना भ्यान से दीरो ဒီနေ့ကတော့အီရွေ့အီမြတာရှိတယ်ဆိုပြီးနှစ်ခုခွဲကြပြီးဟောကြပြတာတော့တယ်ဆိုရင်တော့ဒါကလက္ခဏာနှိုင်းစရာအကြောင်းရှိတယ်။မြတ်စွာဘုရားကရုပ်တဲ့ပတ်သက်ပြီးအလုံးကြောင်းကြလိမ့်မယ်ချမ်းပါတယ်နော်။ရုပ်နဲ့ဆက်ရှိပါပဲဟောထားတယ်။၂၉ပါးလိုလဲမဟုတ်ဘူး၂၉ပါးလိုလဲမဟုတ်ဘူး။စိတ်စရတဲ့ဒီနေ့ပတ်သက်လို့လဲစရတဲ့ငါးတဲ့နှလုံးဆိုပြီးဟောထားပါတယ်။ငါးတဲ့တလုံးလိုလ
ပန်းပွင့်တပွင့်ကိုစံထပ်ပြီးဟောတော်မူတဲ့အတွက်ပုဗ္ဗတုတ်တန်ဆိုပြီးတော့နာမည်တတ်ထားပါတယ်။တောတော်ဒီပန်းပွင့်ကပန်းပွင့်လေလို့မေးတော့ဒုဒ္ဓမ္မဥပ္ပလံဝဗုဒ္ဓမ္မဝဗုဒ္ဓိကံဝါဆိုပြီးတော့ဒုဒ္ဓမ္မအတိတ်ကြဖော်ပြထားပါတယ်နော်။ဥပ္ပလကြဗုဒ္ဓမ္မကြဗုဒ္ဓိကကြဆိုတဲ့ဒီကြပန်းပွင့်လေးတွေကိုစံထပ်ပြီးတော့မြတ်စွာဘုရားကဒီဒုဒ္ဓံကိုဟောကြားတော်မ
Naham bhikkhave lokena vivadami loko wa maya vivadati bhikkhave cittayato ahanga bhyati lokena lokaji ne na vivadami manyen khoma loko wa lokaji ga ta hlaya maya nga bhya ne vivadati la yauk ywe nyen khon ne be I cittayato nga bhya shin ga do lokaji ne be do ma manyen ma u လောကကြီးလိုခေါ်ဆိုအပ်တဲ့သရဝတိကသာလျှင်ငါပြည့်ရှင်နဲ့လာလာပြီးတော့ညှင်းခုန်နေကြတာဖြစ်ပါတယ်။ဘယ်လိုညှင်းခုန်လဲဘယ်လိုမညှင်းခုန်ဘူးဆိုတာတွေကိုမြတ်စွာဘုရားဆက်ပြီးဟောထားပါတယ်နော်။နဗိကဝေဓမ္မဝါဒီကေနစီလောကသမေဝိဝေဒတိဘိကဝေချက်တယံတို့ဓမ္မဝါဒီဓမ္မကိုသာပြောဆိုလေးရှိတဲ့ပုဂ္ဂိုလ်တွေက ဘိက္ခုဝေချက်တယံတို့လောကီလောက၌ဓမ္မဝါဒီဓမ္မကိုသာပြောဆိုလေးရှိနေတဲ့ပုဂ္ဂိုလ်တွေကကေနစီတစောတယောက်သောသူနည်းမြတ်အနဝိဝေဒတိညင်ခုံရွဲ့နေသည်မဟုတ်ပါ။လောကမှာဓမ္မကိုသာပြောနေတဲ့ပုဂ္ဂိုလ်ရှိတယ်။အဲ့ဒီလိုဓမ္မကိုသာပြောနေတဲ့ပုဂ္ဂိုလ်တွေဟာဘယ်ပုဂ္ဂိုလ်တွေနဲ့မှညင်ခုံနေတာမဟုတ်ပါဘူး။ဓမ္မကိုဓမ္မအတိုင်းသာပြောပြနေခြင်းဖြစ်တယ်နော်။
ยัสสะภิญนะมุนาลิเสขอภะเรยัมภิกขเวนัตถิตมะตันโลกิปันฑิฏานะอหังปิฏานัตถิติวะทามิภิกขเวเจตยันโตโลกีโลกะ၌ยัอัจจันตบอเตยาโกปันฑิฏานะปัญญาสิตรอกงโตกะนัตถิตมะตันมะสิหุขอตมุอัพพะเวอิอหังปิงอภิยะสิงกะเลเภ တန်ထုတ်ခဲ့သောသဘောတရားမျိုးကိုနတ်ထီတိမရှိပါဟုရွေဝဒာမိဟောကြတော်မူပါပေ၏ချက်တရားတို့လောကမှာပညာရှိသူတော်ကောင်းတွေရှိကြပါတယ်အဲ့ဒီပညာရှိသူတော်ကောင်းတွေကအကျဉ်းသဘောတရားတစ်ခုကိုမရှိဘူးလို့ဟောထားတယ်ငါပြရှင်ကလည်းဒီပညာရှိသူတော်ကောင်းတွေကမရှိဘူးလို့ဟောနေတဲ့တရားကိုမရှိပါဘူးလို့ပဲဟောပါတယ် ဒီလိုဆိုရင်လောကမှာပညာရှိတွေကမရှိဘူးလို့ပြောတဲ့စကားတစ်ခုကိုဘုရားရှင်ကလည်းမရှိဘူးလို့ပြောတယ်ဆိုရင်ဒါညှင်းခုန်နေတာဟုတ်သလားမဟုတ်ဘူးเนาะဒါနဲ့သတိထားကြလောကမှာလူမိုက်ဆိုတာကတော့ပြောတင်တာပြောတတ်တဲ့သဘောရှိတယ်ဖတ်ကြောင်းလေသူကပညာမျက်စိရှိတဲ့ပုဂ္ဂိုလ်မဟုတ်ဘူးပညာမျက်စိမရှိတဲ့လူမိုက်တွေပြောခြင်းသလိုပြောနေတဲ့စကားကိုတော့ဘုရားရှင်ကအလေးဂရုပမာဏပြုနေဖို့လိုသေးသလား မလိုပါဘူးเนาะဒါပြင်းလေလောကမှာပညာရှိသူတော်ကောင်းတွေရှိကြတယ်တို့ပညာရှိသူတော်ကောင်းတွေပြောနေတဲ့စကားကိုတော့ဘုရားရှင်ကအလေးကရုပ်ပြုဖို့လိုတယ်เนาะဒီတော့လောကမှာပညာရှိသူတော်ကောင်းတွေကသဘောတရားတစ်ခုကိုမရှိဘူးလို့ဟောခဲ့တယ်ဆိုရင်ငါဘုရားရှင်ကလည်းမရှိဘူးလို့ပဲထိုသဘောတရားမျိုးကိုမရှိဘူးလို့ပဲဟောနေပါတယ်နောက်တစ်ခု ယံဘိကဝေအဋ္ဌိတမတံလောကေပန္တိဒါနအံဘိဒါနအဋ္ဌိတိဝဒာမိဘိကဝေချက်တယံတို့ယံအကျဉ်သဘောတရားကိုလောကေလောက၌ပန္တိဒါနပညာရှိသူတော်ကောင်းတို့ကအဋ္ဌိတမတံရှိဤဟုရခေါ်သမုပ္ပါဘဝေဤအံဘိငါဖျားရှင်ကလည်းပဲတန်ထုတ်ခဲ့သောသဘောတရားမျိုးကိုအဋ္ဌိတိရှိပါဤဟုရဝဒာမိဟောကြတော်မူပါပေ၏ ချက်တရားတို့လောကမှာပညာရှိသူတော်ကောင်းတွေရှိကြတယ်အဲ့ဒီပညာရှိသူတော်ကောင်းတွေကနေပြီးတော့သဘောတရားတစ်ခုကိုထင်ရှားရှိတယ်လို့ဟောကြတယ်ပညာရှိသူတော်ကောင်းတွေကထင်ရှားရှိပါတယ်လို့ဟောနေတဲ့တရားမျိုးဟောနေတဲ့သဘောတရားမျိုးကိုငါဘုရားရှင်ကလည်းထင်ရှားရှိပါတယ်လို့ပဲဟောပါတယ်စန့်ကျင်ဘက်လောက်တာဟုတ်သလားမဟုတ်ဘူးငြင်းခုန်နေတာကဟုတ်သလား မဟုတ်ဘူးဒါဖြင့်လောကမှာပညာရှိသူတော်ကောင်းတွေကမရှိဘူးလို့ဟောတာဗာဒီလေเนาะကိစ္စဘိကဝေနတ္ထိတမတံလောကေပန္တိဌာနယမဟန္တတိတိဝဒာမိဘိကဝေချက်တယံတို့လောကီလောကနိုင်ပန္တိဌာနပညာရှိသူတော်ကောင်းတို့ကယံအကျဉ်သဘောတရားကိုနတ္ထိတိမရှိပါဟုရွေးဝဒာမိဟောကြတော်မူပေ၏ ယံယင်းသဘောတရားမျိုးကိုအဟံပင်ငါဘုရားရှင်ကလည်းပဲနတ်ထီတိမရှိပါဟုရွေးဝဒာမိဟောကြတော်မူပါပေ၏တန်ထုတ်ခဲ့သောသဘောတရားမျိုးတိကကိစ္စအဖေတရားမျိုးဘာနီလောကမှာပညာရှိသူတော်ကောင်းတွေကမရှိဘူးဆိုတဲ့သဘောတရားမျိုးကိုငါဘုရားရှင်ကလည်းမရှိဘူးလို့ပဲဟောနေတယ်အဲ့ဒီလိုဟောတဲ့တရားဟာဘာတရားတွေလဲလို့ဒီလိုတော့မေးစရာရှိတယ်နော် မြတ်စွာဘုရားကဆက်ပြီးဖြေထားတယ်ဘယ်လိုဖြေလဲယံဘိကဝေနတ္ထိတမတ္တလောကေပန္တိဒါနအဟံပိဒါနတ္ထိတိဝဒာမိကိဉ္စဘိကဝေနတ္ထိတမတ္တလောကေပန္တိဒါနယမဟန္တ္ထိတိဝဒာမိရူပံဘိကဝေနိစ္စဒုဝန္တတတအဝပရိနာမဓမ္မနတ္ထိတမတ္တလောကေပန္တိဒါနအဟံပိဒါနတ္ထိတိဝဒာမိဘိကဝေချက်တယံတို့ လောကီလောကနှင့်ပဋိဒါနပညာရှိသူတော်ကောင်းတို့ကယံအကျဉ်းအိဉ္စံမြဲသောဒုဝခိုင်ခံသောတတ္တံတိဒ္ဓနှယရှိသောရူပံယုတ်တရားကိုနတ္ထိတိမရှိဟုရဝဒာမိဟောကြတော်မူပေ၏။အံဘိငါဖျားရှင်ကလည်းပဲတန်ထုတ်ခဲ့သောသဘောတရားမျိုးရှိတဲ့ယုတ်တရားမျိုးကိုနတ္ထိတိမရှိပါဟုရဝဒာမိဟောကြတော်မူပါပေ၏။ချက်တယံတို့ လောကမှာပညာရှိသူတော်ကောင်းတွေကနေစမြဲနေတဲ့ဒုဝခိုင်ခံ့နေတဲ့
ตัตตะตะตีฎะนิฎะยุคยะสรอกะมะชิบาบุโลฮอเรงาเปยสิงกะละเปอะละทุเปเนสะเมเนฎะยุคยะดุวะไคงะนิฎะยุคยะตัตตะตะตีฎะนิฎะยุคยะมะชิบาบุโลเปฮอเรนอกตะคุยะเปเวนาติญญะสิงกะระเวญญาณะเปกะเว นิสสันโตตัตตะตะอวิปริณามะธรรมนัตถินัตถิตัมมันตังโลกิปันติฐานะอหังปิตะนัตถิติวะทามิภิกขุวิจิตตยะโตนิสสันเมโตโตอังไคงันโตตัตตะตะดีฑันโตอวิปริณามะธรรมภพยัญเปสิโหมะสีโตเวนาติญญะติงคาระวิญญาณะเวรณะติญญะติงคาระวิญญ์เตยะโก นัตถิติมะสีบาหุ่ยล้วยโลกิโลกะไหนปันติฐานะปัญญาสิตรโกงทุกขวะดามิฮ้อจะรอมุบาเวอิหัมปิงาพยาศิงกะเลเปตันทุกะโตโตเวนะติญญะติงคาระวิญญ์เตยะญ่อโกนัตถิติมะสีบาหุ่ยล้วยวะดามิฮ้อจะรอมุบาเวอิชิตะยันโต โลกมาปัญญาရှိตรโกงทุกข์นี้พี่တော့นิสสะเมญนี้เดดุวะไคงะนี้เดตัตตะตะตีฑะนี้เดอวิปริณามะธรรมผ่องเปลี่ยนสิหมดลงวะไม่ใช่เดเวรณะสัญญาสังขารวิญญ์ขอเดดีนันเตยะนี้ใช่ไอ้นี่นันเตยะမျိုးကိုမရှိဘူးလို့ပဲปัญญาရှိตรโกงดีก็ขอจักงาเปญจึงก็เลยอลัดดูเว นิสสะเมณีเตดุวะไคงะนิเตตัตตะตะตีฑะนิเตอวิปริณามะธรรมผ่องเปลี่ยนสิหมดลงวะไม่ใช่เตเวรณะติญญะติงคาระวิญญ์ขอเตดีนันเตยะดิหาไม่ใช่บาหุโลเปงาพะขอบาเรอิฏฐะโกภิกขเวนัตถิธัมมะตะโลกิปันติฑานะอหัมปิฏันนัตถิติวะทามิภิกขเวจิตตยะโต ยันอัจจันตบอดียะก็โลกิโลกะนะปันติฐานะปัญญาชีตรโกงโตกะนัตติตัมมันตังมะชิหุขอตมุอัปปะเวอิหัมปิงาพยาศิงกะเลเปตันโทเกโตโตตบอดียะမျိုးကိုนัตติติมะชิบะหุ่ยวะดามิฮ้อจะรอมุบาเวอิตันโทเกโตฮ้อจะอัตเตตะยะမျိုးที่กะอิตังขออีขันธะ 5 ปะติเปนิขันธะ5ปะอสุอภุขันธะสังกะอสุภุเปบาอสุภุนี่แหละ ယုတ်တရားအစုအပုံဝေရဏတရားအစုအပုံမတ္တတတတညာတရားအစုအပုံစေတသိက်သင်္ခါရတရားအစုအပုံအသိစိတ်ဝိညာဉ်တရားအစုအပုံဆိုပြီးတော့ပရမတ္ထဓာတ်တွေကိုဘုရားရှင်ကငါးစုငါးပုံပုံပြီးတော့ဟောသွားတော်မူပါတယ်နော်ဒီတော့နည်းနည်းပရမတ္ထစကားလေးနည်းနည်းထပ်တော့ပြောမယ် ငယ်စဉ်အခါတည်းကတရားကြီးတွေဒီမကြီးတွေကြားဖို့ကြားဖားလိုက်မယ်ပရမတ္ထတရားဘယ်နှပါးရှိသလဲ၄ပါးပဲနော်ဘုရားဘာသာရေလို့ဖြစ်လာတဲ့ဆိုရင်တော့ဒီလောက်နားလည်ထားဖို့သိလိုတယ်နော်ဘုရားရှင်ဟောကြားတော်မူတဲ့တရားကြီးကိုစနစ်တကျနားလည်ခြင်းလေဆိုလို့ရှိရင်တော့ဒီစိတ်စနစ်ရုပ်နိဗ္ဗာန်လို့ခေါ်ဆိုအပ်တဲ့ပရမတ္ထဓာတ်သားလေးတွေအသိအဉ္စိတင်မိခောင်းရှိဖို့လိုပါတယ် ปรมัตถ์ตัญญะนี้สุรังกะตะเกเฉิญชันชิณีเตตภาวะที่ก็สรุปยินขึ้นไปได้สิกะสิตติกะยุคกะนิพพานยะဆိုပြီးတော့ปรมัตถ์ตัตตะบรรณภาษิแลนิพพานสะดุฏฐะปรมัตถ์ဖြစ်တဲ့นิพพานကိုโลละจ้องตะณีเตตรโกงหมั่นแก่ยินบาลุวะไม่แลโลมิรอ စေစေတသိက်ရုပ်လို့ခေါ်ဆိုအပ်တဲ့ပထမပရမတရားဒုတိယပရမတရားတတိယပရမတရားတွေကိုညာတပရိညာတိရဏပရိညာပဟာနပရိညာခေါ်တဲ့ပရိညာဉာဏ်ပညာ၃မျိုးဖြင့်ပထမပိုင်းပိုင်းခြားခြားသိအောင်ကျင့်ကြံကြိုးကိုပွားများအထောက်အပံ့မှဖြစ်ပါတယ်နော်အဲ့ဒီကျင့်စဉ်ပိုင်းကိုဘုန်းကြီးနောက်ပိုင်းမှာထပ်ပြီးပြောပါမယ် ဒီတော့ဒီပရမတ္ထဓာတ်၄ပါးရှိတဲ့အနက်ကစရုပ်ဓာတ်ပရမတ္ထဓာတ်ဖြစ်တဲ့နိဗ္ဗာန်ကိုလိုလံတောင့်တနေတဲ့ပုဂ္ဂိုလ်ကစိတ်စိတ်တည်းရုပ်လို့ခေါ်ဆိုအပ်တဲ့ဒီပရမတ္ထဓာတ်တွေကိုပရိညာပညာ၃မျိုးဖြင့်ပိုင်ပိုင်ခြားခြားပထမသိရမယ်နော်။
Ayo, mati kan busu yang bapak mulai di bangku puni nenek dan tapjong cemar, no? Bapak berkata, Nabi sana, abri sana, awiratya, abasah, ababodukak kaya. Berkata, cita yado. Bapak lusono kananga bayudia nadiago, Nabi sana do. Nyada abri nyabi nyabi cuchun yu mati kan di situ. Abri sana do dirna abri nyabi nyabi pemain caca mati kan di situ. Awirazya do do kana ngapa yudia nadia do abonai. Dweda memoni di tena dia go bahana berinya binya pengen biar yudin cungi om aje naga di situ. Abazahan do do kana ngapa yudia nadia do abonai. Dweda memoni di tena dia go bahana berinya binya pengen biar yudin cungi om aje naga di situ. Dukha kaya ya tantra wasiya dukha kongya pshita nipangu miyapa piyujanga abhapa matayyambi. Khanda waka, lalayarana waka, mayokpa lido dhudiya dvasamjana niya leze go niya ngase dhokma piyashi hojara mure apri sanila dhokdhan pshipara. No? Kunaka bhungi yukhara irana dhokdhan katalima. Pilihkan domba sore dia di gubya simba udi jenah hoga itu le. Brahma hidaya luna jambatan dwari ni benda dat sore amjaso ajosi wajan dan duka de yasi bajeje ajohan jiwa donda biro jibrika domba sore dia di gubya simba hoga ro muge jempit. Eri brika domba sore dia di jema di abri zanana dauda gudinya hone de bokwa dauda di le pawanja mare, no? Tiro di abri zanana dauda ga mabiot le. Alonso do di kananga ba yodia nanya di abonek. Nyada barinya direna barinya bahana barinya kore. Barinya nyabinya domyo pi pemenja jama diga bu soye. Tantra wasiye dukha gongya pide nipangko belo ma miyamok mabiyo naibu lo jilo adija honi le. Ari lo hoja ro mure dia didra ro abonek. Dekaji de rima ide yongji jatra dia sija bayala. Era ye jire no. Nipang no lojene nipang belanga toya me sura ko jajanana madiye. Yau-lai ni amatang durau ni datang kala aching adwiman mimiye bhuwaku songsa doya me tupo si ni le, no? Dajau, payasiye dalarau ni dwigang ma mimi kala dapaka nipangu dekai lojine soye ngal lojin dauda ni dek di nipangu melangka ni doya me suraku sini deja titabi pipo melobu la. Lewatnya, no, dah tak ye jire, kan? Sisa umat. Loga mabinya si drogon ni kan? Masih bulu hore dia kan? Ngapya kan? Masih bulu hore. Hari le? Neza, mien ni de, dua kengga ni de, tada da, tida ni de. Awak beri nama nama, hobi apa sih mu? Lolo masih de, yudia, wernadia, dinyadia, dengkaradia, wenyadia. Eri kanangapa yodhya nadhya dhiti mashibhulu pinyasi drogondika hore ngabhyasingale mashibhulu pe khopare lokane nyenira hodala mohobhu, no? Eri kanangapa dhema kundaka paramata dhatane chilaye yodhya dhika rupe khanda sedhati sura ngasa nalongne mabhanide urinaka urine khanda dinyaka dinya khanda jansriti dhika dhinkhare khanda. Anise alanggaro wanyane khanda Ponglaito sisiditi yodhya sura ne khanda ngabaha alang duni bare. Pabilo dilo duni nira gupya singa Tamyode mohobene dilo khanda ngabaha Ainasanapa darasa shibha sadhimshya Kwaja shibha visho honiya dhalelo dilo ro mesiha shira. Jodhaite viniya tattva doya alo isya daya jakhane go jibhiro miyaswabhyaka daya dhago ni miyo miyo phe hoja dvaro mojin phe phare. Acho acho pokore adhoda phe phoniro kaitu gopama dhoutama lasi yana mathimya jitipa suja so, no? Bhagavadabha adhvema dhisi nite dhisi sate te yolo khosu ade paramata dhata yogya nandiyatiya ko dhuka
ยังกินสิตมุริยาธรรมะตบันดานิโรธธรรมะผิดนี่เด็ดเดียวไม่อกลงชกยันนี่เด้สุภิทุกันยันเนี่ยชงโอบิชุลอย่างพระพิลุชุยาเรลุไม่ดุนยันปิญญากะอลนจิมารอมุเรอดีตนันทราชเจกัสสิบุกเกเดบารมีสวาหงนิกาเลติอากาวเนอดีตนันทราชเจกัสปวามยาอัจฉุเขเจวิปัตตานยันนิกาเลอลนชมยันนี่เด้ อะไรลดเจ็บเนี่ยนี่เลยอดว่าจะปรมาจารย์ท่านเสด็จเยี่ยมญาติโกตุกะจะสู้เรื่องสู้สู้บีโร่พิจารณาเนี่ยมันยังเปลี่ยนนี่เรื่องลงชุดชุลอย่างงานเลือดตุลอยชุ่มเลยตัวปกคงยิ่งเสียมีชุดจีบาลาเป็นอะไรกันยิ่งชุดจีทำไมยาบ้ามาญาติโบกเลยสิ่งที่ชิบามาอารมณ์เราพงยิ่งเชื่อมันได้บ่ตัวทองยาบุยันเนาะติ่งมันรวยบุเนาะไม่มีรวยบารมีเนี่ยนั่งเชิงจีบีโร่นั่งเชิงจีเนี่ยเอาพงยิ่งเด่นเด่นทับยอมเอง กูที่เป็นตัวเจ้ามาทำเสียใจอยู่ผู้เรียนบอกก็ต้องบอกอายุยานี่เรียนบอกก็เป็นยาวลอยสิ่งเลยตรงนี้เนี่ยสิ่งเลยเสียงคนเนี่ยเราลบจิตสบายกินเอาดูลบตอนนี้ปัจจุบันยังพูดยันตีตัวละไม่ได้เจ้าเนาะนั่นแหละแล้วก็นั่นต้องการยานี่เรียนบอกก็เรียนที่ต้องที่จะมาอันยาสาชีเจนสิ่งเลยยุบผู้เรียนบอกก็เรียนอันยาสาชีเจนสิ่งเลยเป็นสบายกินเอาดูลบที่ต้องการนับบีโร่รัฐบาลที่ต้องเรียนบอกก็สิ่งละ ถ้ารู้ยังบารมีเนี่ยไม่มีบารมีฮะอันนี้มีมันดังกว่านี้บารีเนาะเอร่าเจ้ากูก็บุกไปไหนเลยมีพระคุณยิ่งเสียงลูกมาพิภพเนาะน่าจะคุ้มยอมไหมดีเส้นเส้นเดียวเดียดีก็นับปองปองไล่เดียวเดียก็จะปองเส้นเส้นเดียก็นาดียาพิเดอจวดจะปองเดียจะปองนาดียาจะปองนับปองปองพี่ดอกวิบัตินาภาวนากรรมฐานสิบอย่างเนี่ย วิบัติภาวนากรรมฐานสิบอย่างเนี่ยสุรากะโยดียะนันดียะที่กบฏธรรมะที่อ่อนโจซาเนี่ยดุดียะที่ยมนันดุยะอาจารย์ดียะที่กบฏที่อ่อนโจซาเนี่ยโจซาปีเดียกับอาจารย์ดียะนี่เรียกว่าที่โยดีนันดีก็พิบีเบียดเดียตัวจีบีโรอันนี้สักพิจิบีเบียดเดียตัวพิอันนี้สักขันยะเดียตัวเดียก็จีบีดูกะมาเบียนสิบะเจงเกะขันมาเนี่ยตระอาเปียดีนี่เรอดามหูเดียตัวเดียก็จีบีดูเนี่ยเนี่ยมีอ่อนจีบีโรมาอันนั้นได้ลงชัว ทีโลอันนี้จะดูกันนั่นแหละลักษณะยังต้องทำเจ็บชูนี่เลยไปงูตาเลี้ยงวิบัตินาโลกข้อบาร์เลยเนาะอันนี้จะดีวันนี้นะวิวิเดหิอาการเดหิทำให้บัตรดีดีวิบัตินาถ้าจะลีนี้จะกล่าวมาเช่นท่าเลยเช่นจะคลีบเลยทุกอันนี้จะมีอะไรเด็กขนาดกับว่าโยดีอันนั่นเดียวตมุริยันนี้จะมีอะไรเด็กอาจารย์เดียวทีโลกันนี้จะมีอะไรเด็กอาจารย์เดียวก็วิบัตินาเนี่ยเพื่อชูบัตรต้องการยาเมวิบัตินาเนี่ยชูกันอายุเดียร์เพื่อจ่าเลยอันนี้ชูกันอายุเดียร์เด็กก็อันนี้จ
ချင်းဝိပဿနာဉာဏ်ဆိုတာဖြစ်ပါမလားမဖြစ်နိုင်ဘူးတော့နိဗ္ဗာန်ပဲလမ်းကသွားရမယ်ဆိုတာကိုကြည်ကြတဲ့နားလည်ဖို့လိုနေတဲ့အချိန်ခါဖြစ်တယ်နော်ကဲနောက်တစ်ခုတကြွပုဂ္ဂိုလ်တွေကြတော့ခန္ဓာ၅ပါးနည်းနဲ့ယုတ်တရားနံတရားတွေကို၅ပုံပုံပြီးတော့ဝိပဿနာဘာဝနာကမ္မဋ္ဌာန်းကိုစီးပြန်ဗာမသဘောပေါက်မဲ့ကျွတ်တန်းဝင်မဲ့ပုဂ္ဂိုလ်တွေလည်းရှိတယ်။အဲဒီလိုပုဂ္ဂိုလ်တွေကနမုန်တာအဖြစ်ဒီပိဿဝဂ္ဂိ၅ဦးတို့ဆိုကြပါစို့နော်။ပိဿဝဂ္ဂိ၅ဦးတို့ကပထမဓမ္မစကြာဒေသနာတော်မှာသစ္စာဒေသနာတော်နည်းဖြင့်ကျွတ်တန်းဝင်အောင်ဘုရားရှင်ကခြေချုပ်ပေးတော်မူပါတယ်။ဒုတိယအနတ္တလက္ခဏသုတ်တံဖြင့်ခန္ဓာ၅ပါးနည်းဖြင့်ဝိပဿနာရှုဖက်တဲ့ကိုသင်ပေးတယ်။သင်ပေးလိုက်တော့အဲ့ဒီသုတ်တံနှစ်ခုမှာဝိပဿနာရှုခွက်ခြင်းတူညီသလားမတူညီဘူးလားလို့မေးရင်ဒီနေ့ဓမ္မစကြာရွတ်နေတဲ့အနတ္တလက္ခဏသုတ်ရွတ်နေတဲ့ပရိသတ်တွေဘယ်လိုသဘောပေါက်ကြလဲ။ဖြေသားမို့တူသလားမတူဘူးလား။အဲအဲ့ဒါပဲနော်။အဲ့ဒါပဲဘုန်းကြီးကလည်းဒါပြောချင်တာပါနော်။ဓမ္မစကြာသေဒနာတော်မှာဘုရားရှင်ကသစ္စာသေဒနာတော်သစ္စာလေးပါးဟောလိုက်တော့ဒုက္ခသစ္စာမှာနောက်ဆုံးဘုရားရှင်ဘယ်လိုဟောလိုက်လဲ။သံခိတေနပင်စုပါဒာနဲ့ခန္ဓာဒုက္ခအကျဉ်းချုပ်အဖြစ်ပြောရင်ဥပါဒာနဲ့ခန္ဓာ၅ပါးသည်
ဒုက္ခသစ္စာတရားဖြစ်တယ်ဆိုပြီးဒီလိုဟောတယ်ဥပါဒณะခန္ဓာ၅ပါးတွေကဘာတွေလဲရူပဥပါဒณะခန္ဓာဝေဒနုဥပါဒณะခန္ဓာသင်္ခါရဥပါဒณะခန္ဓာဝိညာဉ်ဥပါဒณะခန္ဓာဆိုတော့ဥပါဒณะခန္ဓာဖဏပါလဲ၅ပါးဘာကိုရူပဥပါဒณะခန္ဓာခေါ် ယံကိစီရူပအတိတနာဂတပိစ္ဆုပ္ပန္နဣဇ္ဇဒဝဘိဒဝဩလရိကဝသုခုမဝဟိနဝပဏိတဝယန္တုရိတယံတိကေဝသတ္တောဥပါဒတိယအယံဟုတ်စတိရူပဥပါဒနေခန္တောယံကိစီရူပအတိတနာဂတပိစ္ဆုပ္ပန္နအတိတ်အနာဂတပိစ္ဆုပ္ပန်ဖြစ်တဲ့ယုတ်တရားအလုံးဣဇ္ဇဒဝဘိဒဝဣဇ္ဇဒဘိဒဖြစ်တဲ့ယုတ်တရားအလုံး ဩလာရိကဝါသုခုမဝါဩလာရိကခေါ်တဲ့ယုံဤကြံတဲ့ယုတ်တရားကအာလုံသုခုမခေါ်တဲ့သင်္ဝေနုညာနေတဲ့ယုတ်တရားအာလုံဟိနဝပဏိတဝါယုံညာနဲ့ယုတ်တရားလည်းအာလုံမွန်မြတ်တဲ့ယုတ်တရားလည်းအာလုံဒုရေဝသန္တိကေဝါဝေကွာနေတဲ့ယုတ်တရားအာလုံနိကနေတဲ့ယုတ်တရားအာလုံပေါင်းလိုက်တော့ဘယ်နှမျိုးရှိလဲ၁၁မျိုးနော်အတိအနာကပိစ္ဆုပ္ပန် ဣဇ္ဇဒဗဟိတဩလာရိကသုခုမဟိနပဏိတအဒူရသန္တိကပေါင်းလိုက်တော့ဘယ်နှမျိုးလဲ၁၂မျိုး၁၂မျိုးအဲ့ဒီ၁၂မျိုးသောယုတ်တရားသည်သာသဝအာသောတရားတို့ရဲ့အာယုယုယသုံးစားတဲ့ပုံနဲ့ပြည့်အတွင်းမှာတည်ရှိခဲ့မယ်ဆိုရင်ဥပါဒာနိယတဏှာဒိဋ္ဌိတို့ကိုအခြေခံပြီးပြုစုပြုထုံထားတဲ့ကံတရားကဒါဟာဒီယုတ်တရားတွေသည် ငါ့ရဲ့အကျိုးတရားတွေပဲလို့စွဲယူဆုံးကံစရာဖြစ်ခဲ့မယ်ဆိုရင်အဲ့ဒီ၁၁မျိုးသောအခြင်းအဖြစ်ဒီနေ့ရုပ်တရားအစုအပုံကိုရူပဥပါဒณะခန္ဓာခေါ်တယ်ဆိုပြီးဒီလိုဘုရားကအရှင်းထားတယ်အလားတူပဲ၁၁မျိုးသောအခြင်းအဖြစ်ဒီနေ့ဝေဒနာတရားအစုအပုံသင်္ညာတရားအစုအပုံစေတသိက်သင်္ခါရတရားအစုအပုံအသိစိတ်ဝိညာဉ်တရားအစုအပုံအဲ့ဒီအစုအပုံတွေကိုလည်း ဝေဒနုပါရณะခန္ဓာတိညုပါရณะခန္ဓာသင်္ခါရုပါရณะခန္ဓာဝိညာဉ်ုပါရณะခန္ဓာဆိုပြီးတော့ဒီလိုအသီးသီးဟောကြားထားတော့မှုပါတယ်ဒီဟောကြားထားတဲ့ဒေသနာတော်အယတန်ခိဋ္ဌေနပိစုပါရณะခန္ဓာဒုက္ခဆိုတဲ့ဒုက္ခသစ္စာစီးရင်မှာအတိတ်ခန္ဓာ၅ပါးလည်းမပါဘူးလားပါတယ်ပိစုပန်ခန္ဓာ၅ပါးလည်းပါတယ်အနာဂတ်ခန္ဓာ၅ပါးလည်းပါတယ် ဣဇ္ဇဒခန္ဓာ၅ပါးဗိဒ္ဓခန္ဓာ၅ပါးတွေလည်းပါတယ်ဩလာရိကခေါ်တဲ့ယုံဉာဏ်တဲ့ခန္ဓာ၅ပါးသုခုမခေါ်တဲ့သင်္ဝေနုဉာဏ်တဲ့ခန္ဓာ၅ပါးလည်းပါတယ်ဟိနခေါ်တဲ့ယုံဉာဏ်တဲ့ခန္ဓာ၅ပါးပဏိတခေါ်တဲ့မောမြတ်တဲ့ခန္ဓာ၅ပါးတွေလည်းပါတယ်ဒုရခေါ်တဲ့ဝေကွာတဲ့ယုတ်တရားတဏိကခေါ်တဲ့နိကနေတဲ့ယုတ်တရားခန္ဓာ၅ပါးတွေလည်းဒုရခေါ်တဲ့ဝေ
ဒီလိုလဲဒီဇာဒေသနာတော်နိယဘာဒေသလဲထုတ်ခဒေသအဲ့ဒီဒုက္ခဒေသကိုပြစ်ဆက်ပဲခင်ငါတို့ဒီထွတ်တွင်သိသွားတော်မူကြသလားမသိဘူးလားလို့မေးရင်ဘယ်လိုဖြေကြမလဲသိကြတယ်เนาะကောင်းပြီဒါရင်လားဆိုတော့မကတိဘုသမုဒ္ဒရာဒေသတရားတွေကိုလဲထွတ်တွင်သိသွားကြပါတယ် ဘာကောသမုဒ္ဒရာသစ္စာခေါ်တယ်လို့ပြီးတော့ဘုရားရှင်ကသစ္စာဝိပင်ပါဠိတော်မှာဒီဓမ္မစကြာဒေသနာတော်မှာတော့တဏ္ဍာကိုပြန်နာထပ်ပြီးသမုဒ္ဒရာသစ္စာဆိုပြီးဒီလိုခေါ်တယ်သစ္စာဝိပင်ပါဠိတော်မှာလည်းဒီတိုင်းပဲတဏ္ဍာကိုသမုဒ္ဒရာသစ္စာဆိုပြီးပြန္နာနီးအဖြစ်နံပါတ်၈ရှိဥစွာဟောတော်မူလိုက်ပါတယ်ဘာဖြစ်လို့ဒီတဏ္ဍာကိုသမုဒ္ဒရာသစ္စာဟောရတယ်လဲလို့မေးရင်တော့တဏ္
ဒီကံတရားတွေသည်တဏ္ဍအစောဒအစိတ္တခေါ်တဲ့အဘောအဘောကိုမရခဲ့ရအကျိုးပေးနိုင်တယ်ဆိုအာမရှိဘူးဥပမာတရားစီခဲ့တော့တိစီတခုဆိုကြစို့ဒီတိစီကိုရင့်ကျက်နေတဲ့တိစီတခုကိုမိရှုံမြှိတ်လိုက်တဲ့အခါလုံကျွမ်းသွားပြီအထဲမှာအစောဒအစိတ္တတွေလုံးဝခန့်ချောက်သွားတယ်အဲ့ဒီလိုတရားစီသည်နောက်ထပ်အပင်ဆိုတဲ့အကျိုးတရားကိုဖြစ်စေနိုင်တဲ့ အဲ့ဒီလိုတရားစီသည်နောက်ထပ်အပင်ဆိုတဲ့အကျိုးတရားကိုဖြစ်စေနိုင်တဲ့စွမ်းအင်းတွေရှိသေးသလားမရှိတော့ဘူးအလားတူပဲအရိယာသရောကောင်းတွေကမညာအစစ်စစ်ဖြစ်ကိလေသာအစောဒအစိတ္တတွေကိုခန့်ချောက်သွားအောင်ပယ်ဖြစ်လိုက်တဲ့ရှုပ်မြိုက်လိုက်တယ်လောင်ကျွမ်းသွားပြီကိလေသာအပူမီးတွေလုံးဝငြိမ့်သွားတဲ့အချိန်ကမှ
အဘုံမီးတယ်ကိလေသာအဘုံမီးတယ်လုံးလုံးညှိနေတဲ့ယန္တာအရှင်မြတ်တို့ပြုစုပြောထောင်ခဲ့တဲ့ကံဒီတဏ္ဍာဆိုတဲ့အစိုးတဲ့အစိတ္တအဘုံဖို့ကိုမရရှိတဲ့အတွက်ဘဝတဲ့ဆိုတဲ့အကျိုးတရားကိုဖြစ်စေနိုင်တဲ့စွမ်းအင်တွေမရှိတော့ဘူးဘာဖြစ်လို့လဲအစိုးတဲ့အစိတ္တကဘဝတစ်ခုအပေါ်မှာတွေ့တံမေမောမှုဆိုတဲ့အစိုးတဲ့အစိတ္တဖြစ်ပါလေ ဘဝတစ်ခုအပေါ်မှာတွေ့တံမေမောမှုဆိုတဲ့အစိုးတဲ့အစိတ္တဖြစ်ပါလေဘဝတစ်ခုအပေါ်မှာတွေ့တံမေမောမှုဆိုတဲ့အစိုးတဲ့အစိတ္တကမရှိတော့ဘူးဆိုရင်ပြုစုပြုထောင်ခဲ့တဲ့ကံဒီတိကံအညာတည်တဲ့သလားမတည်တော့ဘူးအကျိုးပေးနေတဲ့စွမ်းအင်တွေကုန်ပါတယ်ဒါကြောင့်တဏ္ဍာကိုလည်းသမုဒိယသစ္စာဆိုပြီးဗရဏာနီအဖြစ်ဘုရားကဘုရားရှင်ကဟောတော်မူပါတယ်သို့တော့ဉာဏ်နေတဲ့ကိလေသာအခြေကိုသမု
ကိုယ်တော်တရားတွေကကသမုဒ္ဒယာသစ္စာမမီတော့ဘူးလားလို့မေးစရာရှိတယ်အဲ့အတွက်ဉာဏ်နဲ့အဂုတ္တတရားတွေကိုလည်းသမုဒ္ဒယာသစ္စာဆိုပြီးအကုန်လုံးခေါ်တော်မူပြန်တယ်ဒီလိုဆိုရင်အဂုတ္တတရားကြောင့်သာဒုက္ခသစ္စာဖြစ်တဲ့ဉာဏ်နဲ့ကုသိုလ်တရားတွေကြောင့်ကဒုက္ခသစ္စာမဖြစ်တော့ဘူးလားလို့မေးစရာရှိတယ်အဲ့အတွက်အဂုတ္တတရားအလုံးနဲ့ကုသလမူလတရားသုံးပါးကိုလည်းသမုဒ္ဒယာသစ္စာဆို
ကိုယ်တော်ကလွယ်နေတဲ့ကြံနေတဲ့ကုသိုလ်တရားတွေကတော့သမုဒိယတစ္ဆာမဖြစ်တော့ဘူးလားဒုက္ခတစ္ဆာဆိုတဲ့အကျိုးကိုမပေးနိုင်ဘူးလားလို့မေးစရာရှိလာပြန်တယ်ဒါကြောင့်ဘုရားရှင်ကမန္တရာဝုဘောလေပ္ပစေတတ်တဲ့အာတောတရားတွေရဲ့အယုံဖြစ်နေတဲ့ကုသိုလ်ကအကုသိုလ်ကံမှန်တယ်မြတ်ကိုလည်းသမုဒိယတစ္ဆာဆိုပြီးဒီလိုဟောတော်မူပါတယ် အဲဒီဟောတော်မူတဲ့ဟောကြားချက်လောက်နဲ့အမြဲတည်းတဲ့အတွက်ဟောအင်္ဂုတ္တဒိက္ခအနိပ္ပဒိဋ္ဌာယရဏသုတ္တံမှာဘုရားရှင်ကကတမေဇာဘိကဝေဒုက္ခသမုဒယအရိယသစ္စာအဝိဇ္ဇာပိစယသင်္ခါရသင်္ခါရပိစယဝိညာဏဝိညာဏပိစယအနာမရူပနာမရူပပိစယသလယရဏံစသည်ဖြင့်ကြောင်းကျွတ်ဆက်နွယ်မှု ပရိစ္ဆာသမုပ္ပါဒဘောတရားတွေကိုလည်းသမုဒိယသစ္စာဆိုပြီးဒီလိုဟောထားပါတယ်เนาะအဲ့ဒီဒုက္ခသစ္စာကိုပိစ္ဆဝဂေငါဟုတို့ထိုးထွင်းသိတော်မူကြသလိုဒီသမုဒိယသစ္စာတရားတွေကိုလည်းပိစ္ဆဝဂေငါဟုတို့ထိုးထွင်းမသိကြဘူးလားသိသွားကြတယ်เนาะသိသွားလိုက်တဲ့အခါမှာပိစ္ဆဝဂေငါဟုတို့ဓမ္မစကြာဒေသနာတော်နည်းဖြင့်သစ္စာဒေသနာတော်နည်းဖြင့်ဒုက္ခသစ္စာအမိရနေတဲ့အဋ္ဌိနာကပိစ္ဆောပိစ္
ဒီလိုလဲဆိုတော့ဘုရားရှင်ကအနိစ္စဒုက္ခအနတ္တလက္ခဏာရေ၃ဌာန်တင်ပြီးတော့ဝိပဿနာရှုပါ၃ဌာန်တော်မူနေကြပါတယ်။ကြောင်းကျိုးဆက်နေမှုပရိစ္ဆာသမုပ္ပါဒဘောတရားလို့ခေါ်ဆိုအပ်တဲ့သမုဒိယသစ္စာတရားတွေကိုလည်းအနိစ္စဒုက္ခအနတ္တလက္ခဏာရေ၃ဌာန်တင်ပြီးတော့ဝိပဿနာဘာဝနာကမ္မဋ္ဌာန်းစီးပြန်တော်မူကြပါတယ်။အဲဒီလိုစီးပြန်တော်မူတဲ့အတွက် ဘိဇဝကိငါဟုတို့သည်ဒီဓမ္မစကြာတိတရတော်မှာလာတဲ့ကြည့်စဉ်အတိုင်းစနစ်တကျကြည့်ကြံကြုတ်ကိုပွားများအထုတ်တော်မူကြတဲ့အတွက်သောတပတိမညာဖုန်ညာအသည်သည်စိုက်ပွားကြတယ်။စိုက်တော်ပြီးတဲ့အခါဝါဇောလဗ္ဗိဂျောလေးရဲ့နေ့လောက်ရောက်လာပြီဆိုကြတော့နော်။အဲဒီအချိန်ခါမှာသူတို့ရဲ့ဝိပဿနာဉာဏ်ကြီးကလည်းရင့်ကျက်လာပြီဆိုတာသိတဲ့အတွက်မြတ်စွာဘုရားကအနတ္တလက္ခဏာ၃ဌာန်ကိုဟောကြားပေးတော်မူ
ยัสวะพะยะก็อมิอภิเนี่ยเตียก็ฮ้อท่าเลยฉิตายันโตยุทธยะนี่นิสสาละอนิสสาละโลไม่เลยเบลุเปลี่ยนผิดจ๋าเลยอนิสสาโลเปลี่ยนผิดเลยไอ้จริงคําว่าปิสสวะกิงาอุโรหาดิยุทธยะก็ตีดล่ะไม่ตีบุล่ะโลไม่เห็นตะไกนี่ดิกุมารนี่เบลุเปลี่ยนตะพ้อปอกจ๋าเลยยะหันน่ะผิดตรงเมปกโกนี่เนาะฮ้อนี่เนี่ยปกโกก็แลญัสวะพะยะผิด တရားနာနေတဲ့ပိဿဝကိငါဥဒ္ဓောကလည်းဒီတုတ်တန်ဆုံးတာနဲ့အရဟတဖို့ဒီမဲ့ပုဂ္ဂိုလ်တွေအဲ့ဇာတပည့်တွေကတို့တို့တိတိနဲ့ကျိန်ဝိုင်းထိုင်နေတယ်လို့များတရားကြီးတွေယူဆကြတာဟမ်အဲ့ဒါပဲအရေးကြီးတယ်နော်ကျင့်စဉ်ဆိုတာကရှင်းရှင်းတရောကောင်းတို့သွားတဲ့လမ်းအတိုင်းမိမိတို့ကလိုက်ပြီးကျင့်ဖို့လိုတယ်နော်ဒီတော့ဒီပိဿဝကိငါဥဒ္ဓောကိုဘုရားရှင်ကချက်တရားတို့ယုတ်တရားဒီနေဆာလအနေ
Anisale mane dukale mane phokya besi jade wubri namata male mani de diyo diago ngave ngahave ngaya adha velo shudhe dhala lo miro
Majode Babu, so be the droga appear bitter. Any a may go gila ye. The Bizza working out over any thing come by Yodia de and is up here, the doga, not that shit there, look, judge and not Dini the Lamadibula. Dini chan, no? Mimi do let the rollo, Nipa, Dwajan, and the Nipi, Radapo, Yana, Pitchin, Yada, so ye. Any Yodia, the Anisabe, doga, not that way, look, Mimi doga, the Tabi people, Malabula, no? Not a cook. We're not in Yanagara, when you go let bones and do web made, bones and do web pizza. Any amazed you be a Kajaroma, that's what Jaga, we bought an ash sugar good, then bail it, fellow then bail it. Tatamati have been going, young in zero, but did I not get up his open up? Is that Dawa Bay Dawa, Olarigawa, the Gomawa, Hinawa, Bani Dawa, Yanduri, Danigawa, Baba Ruban Nita Mama Nito Hamadami Labido Adadi Iwa Meta Yatapu Dandama Binya Yatadabam Pikui Chetayado Dadama Tojo Ia I Dadana Homia Adwin Night Dome the Cheta Dodi Adida Nagada Bisopana Adinaga Bisopam Cheto Yangesi Ruba Lozondo Yodia Dilago Is that Digawa? Is that a Muli Pedo Beidawa Beida Muli Pedo Yangese Ruba Lozondo Yodia Dilago? Hinawa Yogani Muli Pedo Beidawa Mumyadi, Olarigawa Yuijanani Muli Pedo, Dukuma, what thing when Lunyadi Muli Pedo Yangese Ruba Lozondo Yodia Dilago? Hinawa Yogani Muli Pedo Beidawa Mumyadi Muli Pedo Yangese Ruba Lozondo Yodia Dilago. Turiwa, we got the Mulipiato, Nadi Gewani got the Mulipiato, Yankee, Ruba, Lozondo, Yodia, Dilago, Adinji. It and the Ban, Ilozondo, Yodiago. Yet a Budam of Mabia, Hodai Manzo, Tama Binaya. You don't you can, Nando Nanga, Joker, Pope, we bought an Anya Limpian. It and Ilozondo, Yodia, the Nama Mangaya Yodia Maho. Edo I Lozondo Yodia di Naha Madaminga Maho. Edo I Lozondo Yodia di Nami Adangaya Adamaho. Idi Ido Laye Dadaban Shuba Donga Yue Neva. That's why we bought the Nashuka, then be late. Then be late that we bought Nanyabi Shuame, a sugar, I only got Marile. A day Yodia Agolo, Naga Yodia Agolo, Bizopan Yodia Agolo. Izariga Yodia Agolo, Beda Yodia Agolo, Olariga Gore, Yoinjandane Yodia Agolo, Dukuma Gore, then we Nunya needed Yodia Agolo, Hina Gore, Yunya needed Yodia Agolo, Banida Gore, Momia de Yodia Agolo, Dura Gore, Wigware Yodia Agolo, Maniga Gore, Niga needed Yodia Agolo, any Yodia Alongo. Nida mama nidoha madami namido ada ngaha maho ngaha maho ngaya ada maho lo shubha zongza ba sobira jilo mya swafyaka dembele dembele de di shugwe ma ngaha maho ngaha maho ngaya ada maho surane padzelo ho sano wara dhokda achagram yakaro Anisa lo shubha, dukha lo shubha, nada lo shubha surane adurubha phipare sobhi shintare. Saluranga, ngaha ngaha lo swe nide di aswaka tanazwa lo khopare. Di tanazwa ko pyokchene bokhoka dukha lakana. Pijin pijin dhanja pijin amyama pijin nimba nise khaniyare dukha lakana ko uzabe shulaye ngaha sure di tanazwa pyodwame. Nga lo thong lo dejwa viswa nire aswa ka mana aswa. Di mana aswa vyojine bhogho ka anisa lakhna ka uzape shuwa. Yodhyari ko jilangde kama phimirane jajin bhya nire nga sura shalo madwe. Nga sura shalo madwe re anisa dhava wa gosani reja mene ye nga lo thong lo dejwa nire mana aswa ha thochin kama vyodware. Di yodia di ne mama biasi we aje ke kay mana dara abe di ne ada ko lay shaji shalu madwe mu shamadu re adwe nanda lagna ko uzabe shugeye ada jadi aswe di biodwa re daja anisa lo shuba dukha lo shuba nanda lo shuba surane aduru be we na dinja dengara we nyeng kore jan nangkanda liba le phaya singa bongsan dube sebi hoja biro mubare
ไอ้ดอกนี้หอจักจักก็จิไล่นี่ธรรมเสจจาเจตนารอนี้ยะทุกขะทิสสะอมิยะนิเตอะไดนังกะปิโสปะอิสสะดะเบิดะออลาริกะทุกขุมะหีนะปะนิดะดุระตันติกะขอเรขะนะ 5 အဲ့ဒီတရားတွေကိုအနိစ္စဒုက္ခအနတ္တလက္ခဏာရဲ့သုံးတန်တင်ပြီးတော့ဒီပစ္စဝေခေငါဟုတ်တော့ကရှုပ္ပသုံးကသွားကြတာဖြစ်ပါတယ်ဓမ္မစကြာတရားတော်မှာလာတဲ့ရှုပ္ပနဲ့အနတ္တလက္ခဏာသုတ်တံမှာလာနေတဲ့ရှုပ္ပတိရှုပ္ပချင်းတွန်းကြီးသလားမတွန်းကြီးဘူးလားတွန်းကြီးနေတယ်ဒီလိုဇလုံးရှင်ရေးမေးစရာတော့ရှိတယ်အနတ္တလက္ခဏာသုတ်တံမှာဘာဖြစ်လို့သမှုရိယသစ္စာကိုပြန်မဟောသလဲလို့ဒီလိုတော့
ले पा पा रे तंबुरिया देसा अमिया ने रे अधे जाऊं जा रे ले अधे खाना गावा रे मा पा रे बिजो बा अजो खाना गावा सो रे अधे माले अनागा अधे म्योले भी ठुरों ने रे बिजो बा अजाऊं दिया गावा सो रे तंबुरिया देसा रे ले पा रे अनागा खाना गावा सो रे अधे अधे माले ना अनागा सो रे ठीजा सी में बगोरे अधे ना फिर अनागा दे गोपी बोजे में अजाऊं दिया रे ले पूर्वे भी बादवा पा रे पाजाऊं ले อวิชชาตนะอุปาทานติงคาระกันโซเรดิอจองเตียรี่หาแลตะนี้ตะพงอัพเพียงเปล่าไล่ตอตรุหาแลเวรณาติญญานติงคาระวิญญ์ขอเรนันติยะอสุอบงเนตาဖြစ်จักပါတယ်ဒါကလည်းအကြောင်းတစ်ခုနောက်ကြောင်းတစ်ခုကတော့ဓမ္မစัจจะเจตนารอนี้ဖြင့်ဒုက္ခသစ္စာသမုဒယသစ္စာတရားတွေကိုသူတို့ကအနိစ္စဒုက္ခအနတ္တလက္ခဏာရဲ့သုံးဓာတ်တင်ပြီးတွင်ညွှန်ဝိပါဒနာရှုနိုင်တဲ့သူတို့ကောင်းနေဖြစ်တယ်အဲ့ဒီသူတို့ကောင်းနေအဖို့ ဒင်္ဂရာတရားတို့ကိုအနိစ္စလို့ဒုက္ခလို့အနတ္တလို့ရှုပါသုံးသပ်ပြီးတဲ့အခါထိကျက်ကသာနာပါစေတဲ့နောက်ထပ်တစ်ဖန်ပြန်မရှုရင်လဲမိမိတို့မျှော်လင့်တောက်တာနေတဲ့မညာဘုံညာကိုရရှိနိုင်တယ်ဆိုပြီးဒီလိုဆုံးဖြတ်ထားတာတွေလည်းရှိတယ်ဥပမာလေးကဘုန်းကြီးတို့ထမ်းမြေတပင်ဆိုကြစို့မိုးချိုပြစ်လိုက်တဲ့အချိန်ကမှထိကျက်ကနာသွားရင်ဒီထမ်းမြေသေးအောင်ဆိုပြီးနောက်ထပ်တစ်ဖန်ထပ်ပြီးမိုး
ဒီလိုလဲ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 
घुंगो बोबी निचाई जा रहे भाभी लो दरो निचाई जा रहे सुराने बदलो अठगराजी गाड़ी का शिलें टेंप्या अठा रहगा तजो तजो बोगोरेगा अधिका बारमी म्योजेरे को चुरोंगे रे अबाई मा योगियाने बदल बीरो दरोगा अधिन्यानीगा तन्ना शिशिं शिखे जा अधिका बारमी म्योजेरो ये ऐसे वाजो दिवा मा विपदना भावना कमेटन सिवन लगे अखा योगियारे को दरो लोलो गुगुने नाले त्वाजा रे तभी ने वो नाती जाने का रा वो निंगोरे नन्यारे को शुलाइजे अबाई मा अधिन्यानीगा तभी मदा में सिंपिन ही रे मदे मगवे उबो उपमा टिकाई ये सुबूजा माले में नारे नारे बो होट मा ऐ नारे नारे ने सुरे नियामा सिंचरे दे बनालोंसी का मदी जाओ ढांग मामे मेले होट मा मदी मुझरे अधिन्या ढांग मदा सिंबो सोलो रगा बोई रो दी नारे नियामा गाया द्वारा विधि फिफारे ऐ गाया द्वारा विधि फिफ द्वारे अच्छी कामा तू विधि गोरे नियामा लाजो अजय पिंसा द्वारा वंशा गया वंशन तबरी से धनीरना उठो जो ड्रायों जाने पे नीलो उड़ी से किसने ले लिया पिछत द्वारा अरे सिंचर कना रहे सिंचर कना रहे माँ सिंचर दे देगा सिंचर भी पिछत बहुत वाजा भारे अरे सिंचर भी पिछत बहुत वाले सिंचर दे दीजे माँ वो ना तो जाने घर वो ये नहीं हमें हम पारे बैठिया का वो ना अरे लो अधिन्यान जो भी नेते बोगो देखो प्यासे का अधिन्यान दर्शन तो आ योद्याने बदल भी रो अधिन्यान दर्शन तो ले नद्याने बदल भी अधिन्यान का मदर्शन ने एड्वेट दर्शन तो अंशुरे उड़ी जब भी यो वे नाते बो अधिन्यान दे बो अधिकारा दे बो अधिसे वन्य दे बो सभी ले बो बोबी विपदना शुभ प्यासे का �
तो जो जो बोगोरी का वही बदना सूर्य अबाइंग मा अजय शुआ मा चिन्हट है तो जो जो बोगोरी का खजिन्यन शुआ मा चिन्हट है अरे लो अजिन को शुगर निचाई जे बोगोरी अद्वाले यीवा बीरो में स्वाभ्य का खाना गवा निप्य वही बदना शुगर को दे बीरो मुरे सुबह जीरो ले पंच उठा भारे ना ताजा गुडी को पनी को हो निरे बोपा दो जाम माले भयाजिंग का คนละกะปัญญาชีตรองค์ดูกะยุวเวรณาปัญญาติงการะอวิญญ์ขอได้ดีขันธ์5บาหานิสสัพพิณีเดขันธ์5บาทุกข์ขอได้ขันธ์5บาตัตตะขอได้ตีฏะณีเดขันธ์5บาอวิปริณามะธรรมขอได้พอเปลี่ยนเปลี่ยนสิหมดลงว่าไม่ใช่ได้ขันธ์5บาที่ไม่ใช่บ่รู้โลกะมาปัญญาชีตรองค์นี่ก็ขอตะมุจะ งาพญาสิงห์ก็แลไม่ใช่ปุโลเป็นขอบาเรโลกะเนี่ยญิ้นคงนี่ล่ะหุดล่ะบ่ฮู้นอกตะคู่กิสาภิกขุวิอัตถิตมตะโลกิปัฏฐิฐานะอหังปิตังอัตถิติวะทามิภิกขุวิฉิตตยันโตยันอัจจินตบอเตียก็โลกิโลกะ၌ปัณณิฐานะปัญญาสิตรองค์โลกะอัตถิตมตังสิหุขอตมุอัพพะเวอิ ยันยินตบอเตียก็อหังปิงาพระสิงห์ก็แลเปอัจฉิติชีบาอิหุเวอวะดามิฮอจารอมุบาเวอิตันโทกะโตฮอจารอมุอัตเตตบอเตียที่กะกิงสะอเภบานิโลกะมะปัญญาจิตตรองค์นี้ก็ရှိတယ်လို့ဟောတယ်ตบอเตียတွေရှိကြတယ်အဲ့ဒီตบอเตียမျိုးကိုငါဘုရားရှင်ကလည်းရှိတယ်လို့ပဲဟောပါတယ်မရှိဘူးလို့မဟောပါဘူးเนาะဘာတွေလဲ รูปังภิกขเวอนิสสันทุกขังวิปริณามธรรมอัตถิธัมมตังโลกิปันฑิฐานะอหังปิตังอัตถิติวะทามิภิกขเวฉิตตยันโตโลกิโลกะ၌ปันฑิฐานะปัญญาสิตรองค์โลกะรูปังยุติยะโกอนิสสันอนิสสะဖြစ်သောဒုက္ခံဒုက္ခဖြစ်သောวิปริณามธรรมพ้องเปลี่ยนสิจึงวิปริณามธรรมตบอเตียฉินชะสิသော รูปังยุติยะโกอัตถิติสิบาอิหุเยวะรามิหอจะตอมุบาเวอิตันอนิสสะทุกขะอนัตตะวิปริณามธรรมะภิเวณีเตโทกะตอตอยุติยะမျိုးโกอหังปิงาพะยาศิงกะแลเปอัตถิติสิบาอิหุเยวะรามิหอจะตอมุบาเวอิโลกะมะปัญญาชิตรองค์นี่กะผิดๆเป็ดๆจิ้นจ่ออนิสสะผิดๆเป็ดๆดันเจ็ดผิดอเมเมเป็ดอัญญะบะอนิสสะขันธ์ยาจิ้นจ่อทุกข์ မပြည့်စည်ပဲအကျေခဲအခိုင်မာနိတ္တရာအဖြစ်မဖောက်မပြည့်စည်ပဲဒီနေတဲ့သဘာဝမရှိခြင်းကြောင့်အဝိပရိနာမဓမ္မဖြစ်နေတဲ့ယုတ်တရားသည်လောကမှာရှိတယ်လို့ပညာရှိသူတော်ကောင်းတွေကဟောကြတယ်။ငါဘုရားရှင်ကလည်းအဲ့ဒီလိုယုတ်တရားမျိုးကိုရှိတယ်လို့ပဲဟောပါတယ်။အလားတူပဲနောက်ထပ်ဝေနာတညာသင်္ခါရဝိညာဏဘိကဝေအနိစ္စဒုက္ခဝိပရိနာမဓမ္မအဋ္ဌိတမတ္တလောကေပန္တိဒါနာ หัมปิตะอฏิฐิวะทามิอิสะโจโกหัมปิงาพะยาศิงกะแลเปอฏิฐิสิบาอิหุเยวะทามิหอจะรอมุบาเวอิโลกะมะปัญญาชิตรองค์นี่กะผิดๆเป็ดๆจิ้นจ่ออนิสสะผิดๆเป็ดๆดันเจ็ดผิดอเมเมเป็ดอัญญะบะอนิสสะขันธ์ยาจิ้นจ่อทุกข์มะเปลี่ยนสิเปอเจกะอไคมานิตระอะภิ မဖောက်မပြံမပြည့်စည်ပဲဒီနေတဲ့သဘာဝမရှိခြင်းကြောင့်အဝိပရိနာမဓမ္မဖြစ်နေတဲ့ယုတ်တရားသည်လောကမှာရှိတယ်လို့ပညာရှိသူတော်ကောင်းတွေကဟောကြတယ်။ငါဘုရားရှင်ကလည်းအဲ့ဒီလိုယုတ်တရားမျိုးကိုရှိတယ်လို့ပဲဟောပါတယ်။အလားတူပဲနောက်ထပ်ဝေနာတညာသင်္ခါရဝိညာဏဘိကဝေအနိစ္စဒုက္ခဝိပရိနာမဓမ္မအဋ္ဌိတမတ္တလောကေပန္တိဒါနာဟံပိတအဋ္ဌိတိဝဒါမိ ဘိက္ခုဝေချက်တယံတို့လောကီလောကနှင့်ပါဠိဌာနပညာရှိသရောကောင်းတို့ကအနိစ္စအနိစ္စဖြစ်သောဒုက္ခံဒုက္ခဖြစ်သောဝိပရိနာမဓမ္မဖို့ပြန်ပြည့်စည်ခြင်းဝိပရိနာမဓမ္မဖြစ်သောရူပံယုတ်တရားကိုအဋ္ဌိတိဝေဒနာတင်ညာသင်္ခါရဝိညာဏဝေဒနာဝေတင်ညာသင်္ခါရဝိညာဉ်တရားကိုအဋ္ဌိတိရှိပါ၏ဟုရွေးဝဒါမိဟောကြားတော်မူပါပေ၏။ หัมปิงาพะยาศิงกะแลเปตันทุกะโตตบอเตียชิเตวรณะติญญะติงการะวิญญะเตียะเมโกอัจฉิติสิบาอิหุเยวะทามิหอจะรอมุบาเวอิโลกะมะปัญญาจิตตระกองนี่ก็อนิสสะทุกขะวิปริณามะธรรมဖြစ်နေတဲ့
When I think that in Kara, when you did it, she did a hot egg, half years in Kale. And is that Joka, Ubri, Nama, Dama, Pinida, when I think that in Kara, when you did it, she had a look at Hobare. It don't go big away, I did the madam, Loga, Bandi Dana, Yap, Hambida, I did what I mean. Loga, my pinna, she did a gondoga, she did a hot egg, Diago, Nabiazingale, she did a hot aha. Could you get it? Yo, Wurana, Dinya, Dinkara, Winyan called it, Dikanangaba, Pibare Dinya Holiday, Diakana Banabale, Nava. Yo, Wurana, Dinya, Dinkara, Winyan, no? Nenelid, the Lord of Matabo Lure, no? Okay. Piazinga, Dog Dango, Bellu Set Hopian, the lay. Aji bhikkhave loki loka dhammo dandathaka do abhidhammo jati abhidhammeti bhikkhave cittanyato loki loka nai loka dhammo loka dhamma di athi si dandho loka dhamma go dandathaka do dandathaka da amiyaro mhute tindo siya ngā bhyati abhidhammo jati to twin yue dimhinto mu I abhidhammeti gongse ao dimhinto mu I cittanyato Loga ma loga dhamma lo khosu adya dhvodiyari shija vane. Eri dhvodiyari go ngabhya shindi thotmin dhira mhure, kongse an dhira mhubhare. Tibhira palo dhile. Abhidhambo se dhava abhidhame dhava ase khati jete di binyabedi bathe bedi vivarati vivesati odhani gradi. Abhidhambo se dhava thotmin dhira mhubhive. Abhidhame dhava kongse an dhira mhubhive. Tantho loga dhamma go Tathagata tathagata amiyara bhuta Tinto siyanga phyati Asikhati ajin aphyale hoja phyata Sosumvara mubhavei Dede di ajin aphyale hoja phyata Sosumvara mubhavei Pathabe di ajin diya aphyale Vedin chetaroya adinyana diyantara mubhavei Pinyabe di Kwekwe bhyā bhyā dhiyāng le hojā bhyā tā sosumvara mubhāve I Vipesati Uda haram pongsan chok bhyā yue le vipam pañcha ka hojā bhyā tā ra mubhāve I Vivarati Abhyā ala apshin le phoinso ka hojā bhyā tā sosumvara mubhāve I Uda nikrati upanaya nikong chok apshin le vē chinsha polwe om pyura mubhāve I Loga ma loga dhamma amishire diyari go ngabhyan shinti ngabhyan shin kodo dan totoen le dhire kongsi on le dhire Arino dhishire dho mude diyari go Ajin aphin le hobya bire Ajin aphin le hobya bire Di diyari di belu belu ajang diyari jau tinsha pibo niya bhare sore Di diyari ajang diyari go le dhinche taro ye adinya ma Dishi di tang on ngabhyan hoja bhyata sozoma biro mubhare Udaharam Pongsan Liri Thukbido Le Shilin Bhibhya Bire Asom Asa Aphyan Le Anulo Batilo Aphyan Le Abhyan Allah Hoja Bhyata Bire Nigongyo Aphyan Le Solonyan Dabodhya Liri Go Pamein Chacha Ne Mami Lue Aung Aphya Hopi Bare Bhariyadi Le Lu Dibu Malabula Lua Dajo Kisa bhikkhave loki loka dhammo dandathagato abhidhammo jati abhidhammeti abhidhammo jitava abhidhamme dhava asikhati jetati binyabhati bathabhati vivarati vipassati odhani grati Chitanyanto loka ma ngabhya shin thotwin dhita mude gongse an dhita mude diyari shite dhilo thotwin dhita gongse an dhita hoja dha mude ajin aphyan le hoja dha mude ajin aphyan le hoja bhita mude Ajaun diya aphyan le dinshin taro ya adinyama Dishi di dain on hoja bhthate Udaharam pongsan liri thukbido le hoja bhyata thare Anulo patilo asom asa aphyan hoja thare Nigongyo aphyan le mami le on ajinjau kliri thamabhi hoja thare Didiyari sara bhari le Miyaswa bhyase hore no? Rūpaṁ bhikkhave loki loka dhammo dandathagato abhidhammo jati abhidhammeti abhidhammo jitava abhidhamme dhava asikhati jetati binyabhati bathabhati vivarati vipassati odhani grati bhikkhave cittanyato
Rupa yodhya di loge loga nai loga dhamma amiyyada diya bhavedi. Tantho loga dhamma amiyyada yodhya go. Tathagato tathagata amiyyada muda tento siyanga vyadi. Abhidhamo sati thotun yue dimyanto muvavei. Abhidhamo di gose on dimyanto muvavei. Abhidhamo sitwa thotun dimyanto muvive. Abhidhamo dhava gose on dimyanto muvive. Tantho yodhya go. Tathagato tathagata amiyyada muda tento siyanga vyadi. Asikati ajye abhinle hoja vyata sosongvaro muvavei. Dhedeti ajye abhinle hoja vyata sosongvaro muvavei. Pachapeti ajyaundiya abhinle vettinchetaroya adinyana di ontaro muvavei. Vivarati udaharam bongsan thokyele hoja vyata sosongvaro muvavei. Vipasati andulom patilom abhyan abhyan anla abhyan le hoja vyata sasoma pera muvavei. Odani grodhi upanaya nikongjo abhyan le ve adinyanai shilin mami lue o hoja vyata po lue o hoja vyata sasoma pera muvavei. Yogdiya ko bhyan hore, no? Poiro mahagopalaka dhokdhanto lo dhokdhani jaro. Sadhari Mahabuddha Nisroneza Mahabuddha Na Upadaya Rupan Sobhiro Mahabuddha Jileva Mahabuddha Jileva Gopmidwa Vipi Bhadwara Upadaya Ude Sobhiro Dilo Ajinjau Klipa Khodwara Papilo Ajinjau Khodra Ari Diyago Nanire Yihanjika Pupo Chie Nire Ari Yogdiya Nasashipa Yognasashipa Sura Bari Bari Droga Jajanana Nale Nire Dinire Dini le bhagori ko thabhi nyaswa jaga bhavai bhavai lo ajyache bhiho niye dro nyingwe dvame. Dhaja dhivita bhagori ko vyashinga ajyache mahorabhu khajinye mehore. Toto madhidi le bhagori shika niye dho. Ku dhavari na nabhi maham nyaswa bhiya abhirima adhiya hoja zlo. Yodhyari ko hora mure apayma yonata shibhasra bhari bhari sura ko sanitajya khwaja sipya bhiro hobhir. Ani lo hobhir lai de achinka maham. Yodhoye dhavoga kalakkhode mongliri andine pshipare, no? Tito di yogalakliri ko miyong pelu shuwa mesura shubo nisani dhegola vyashinga dhokdan dhidhanarori ma dhidhijaja khotare bhirma dhidhanarori ma dhidhijaja khotare. Upama pungiro yogama yodhya shubo ne badaye miyaswa pshyaga shubo nisani nani khotare. Tata bhagavaru bhagamata nangatento dhinkhepa manadhikara vadena vavaitara manadhikara vadena vasadudhato vavata nangateti. Tata dho yogamata nangamata namyodho te bhagavamyaswabhyati. Rupagamata nangyogamata ngokatento hoja vjata susumvara mudhishita. Dhinkhepa manadhikara vadena vajjehnalong dhuniti aswa abhyatolakao. Vaidhara manadhikara vadena va ajyehnalongduni i aswa abhyatolaka. Sadhu dhato vavadhana sadhu dhato vavadhankamathanko kathedi hoja vyata sosomvato mumyatamata abhyabhavei. Yogamathan shukane padalaya miyaswa abhyaka dhagamathan ajyeni dhagamathan ajyeni sobhi naniwe khotare. Dilo soyeva. Pryāśin sūlūdhā yogyādhīgō mībhīrāvkā sanitajā dījīnē sūyīn bhagamathān śūvāma lē? Dhagamathān śūvāma, no? Yodhā dījīnē dhagamathān kō sanitajā māśūvū tībāma lā? Ārāpē dhādhīnēkā, no? Nībhāna dvājīnē nībhāna bēlāngā dvāma lē madhīvū bhanerā dvālūyāma lā? Māyāvū, no? Kūnākā vyobībī Yodhinnāne ko parinyā pinyā dhūnyā pshē pāmīnyā jā madhīgāyā di nībhāna yāmala? Mayābhu, no? Ku di bhyāsaṅgālā di dhūtāma di jāṅṭhā hōmā pshētā. Āyira di mimiroka yodhiyā ko dījīnā saloṣīn dhākamatā ko ajyēni jāyēlē ajyēni ajyēni jāyēlē ajyēni ne sanirīcā śūpūro dhūpāpārā, no? Āyira ni sanirīcā ko mimika maśūpū. Kamatanjau Advent Dovi Vaintan Laite Bhashudhalelo Meya Vipadana Shure Ammeto Khattiri Me No? Khattiri Ne Bhadwa Shudhalelo Meera Vipadana Shure Dua Dilope Khattiri Jho Laite
วิปัสสนาชุเรซวยยุคติณณีติปลาหลุตุเมจิไลดอกอ่าดิยุคติณณีสรากพะยาตาติราตาวกะริมะติไหนมุสุตุกะดิเมลงเปิไลเปิไลเดจิงคาจะรอนิพพานยะมาอ๋อมะพะยาฮ้อเดยุคนังก็มะติกะเยนิพพานกะยะอ๋อมะละมะยะเมอะจังก็ดิตุกุพุงนี้ฮ้อนี้เดปุพพะตุฏฐามะพะยาศีโกโรไรงะฮ้อนี้บาเรเนาะแกเปิลุเสฮ้อเล โยภิกขุวิตถะกะเตนะเอวังอาสิกขิยามะเนติติยามะเตปิญญาปิยามะเตปะเถปิยามะเตวิวริยามะเนเววิสิยามะเนนะสะนะติณัปปัตติติตะมหังภิกขุวิบาลังพุทโธสะนะอันตะอัสสะคุกะอัสสะนันตะอัปปัตตะกิติกรมิภิกขุวิจิตตัญญะโตโยอะจินอมมะทะสงเดียวตอปะกอตัตตวะติกะ เอวอิโตสลเยตถาคตินะตถาคตอมิยะโรโพธะเตนโตสยังกาพะยะติเอวอิโตสลเยอาสิกขิยามะเนอะจินอะเพลหอจาปะตะอะสุสงมะโรโมอะติผิดบะลเยเดติยามะเนอะจินอะเพลหอจาปะตะอะสุสงมะโรโมอะติผิดบะลเยปะเถปิยามะเนอะจองเตียอะเพลแลเบอะตินะไนติอองทาโรโมอะติผิดบะลเย อจังเตียอัพพิติอองทาเรเบลุทาตะเลสนะพุ่นนี้เปียวบะเนาะยุทธยะติอนิสสะอาลองจาพุจะเรผิดปิเป็ดนี่เรอนิสสะเวอะริผิดปิเป็ดนี่เรอนิสสะบ้าจองเลยรูปังภิกขเวอนิสสังยอภิเหตุยอภิปิสยอรูปัตตะอุปาทายะตอภิอนิสสออนิสสังตัมมุตังภิกขเวรูปังกุโตอนิสสังโพวิทติชิตัญญะโตยุทธยะติอนิสสะมันเน ဖြစ်ပြီးပြတ်နေတဲ့အနိစ္စတရားမှန်တယ်။ဘာကြောင့်လဲ။ဒီယုတ်တရားကိုဖြစ်ပေါ်စေတတ်တဲ့တည့်ရဖြစ်ပေါ်စေတတ်တဲ့ဟေတုအကြောင်းတရားတွေလည်းရှိတယ်။အာမိထုတ်ပန်နေတဲ့ဥပါထံဘကအကြောင်းတရားတွေလည်းရှိတယ်။အကြောင်းတရားတွေကိုယ်တိုင်ကဖြစ်ပြီးပြတ်နေတဲ့အနိစ္စတရားသာမှန်တယ်။ဒါကြောင့်အကြောင်းတရားတွေကိုယ်တိုင်ကအနိစ္စတရားဖြစ်နေတဲ့အတွက်ဒီအကြောင်းတရားတွေကိုအခြေခံပြီးဖြစ်ပေ
ยอมยากก็ผิดบ่สิดัดแต่ยังผิดสิดัดแต่เฮดุอาจารย์ญาติเลยสิเลยไสอุตุอหระอัสสะสิเลยอภิทัพพะนิเตอาจารย์ญาติเลยสิเลยไอ้อาจารย์ญาติโกเบบงเบบงบะนิละอภิชุบะตุตตะยะเมสุราติโกเลยพะยาศิกะสนิทิจะฮอดทาไปบาเลยไอ้โหลฮอดทาดิผิดบาละเยพะผิดเลย ภิกขุเวชิตายันโตยอเจอมมะทะระจองยอตอปะโกตัตตวะติกะตัตถะกะเตนาตัตถะกะตะอมียะโตพุทโธติโตสยังกาพะติเอหุจิโตอัสสิกขิยามานิหอจาพะตะอัสสิกขิยามานิอจิอัพเพนเลหอจาพะตะสุสุมะโรมุอะติภิพะเลยะ ปัจจวิยามานิอจังเตยอัพเพนเลเปอติญญะเนติอองทาโรมุอะติผิดบาเลยวิวริยามานิอุทาหะรังปงสันโถยเวหอจาปะตะอสุสุมะโรมุอะติผิดบาเลยจิตตยันโตยุติยะหาลิยิมยุสัยเนเตจูเรสัตติเพดิโลอุทาหะรังปงสันลิริถုတ်ปิรยิมยุสัยเนปะมาทับปิรโหเปนะเปนดูปะมะตุฏฐันสะเดถโถตุฏฐันนี่มาพะยะสิงก็ฮอดทา อะไรโลหะธาติဖြစ်ပါလျက်ဖြစ်လဲဝိဝရိယာမနေဥဒါဟရံပုံစံထုတ်၍ဟောကြားပြတာအစုံမထားတော်မူသည့်ဖြစ်ပါလျက်ဝိပဇိယာမနေအနုလုံပတိလုံအဖြစ်အစုံအစံခွဲခြားစိတ်ပြပြဟောကြားပြတာအစုံမထားတော်မူသည့်ဖြစ်ပါလျက်နည်းနည်းများတကားကြီးလေးလေးလာတက်လို့ပေါ့လေဓမ္မတင်ကဏီပါဠိတော်ရူပကံတက်လို့ကိုလေ့လာရင်ဘုရားရှင်ကယုတ်ပြတ်ဒီကိုခွဲခြားစိတ်ပြပြီးနိမျိုးမျိုးနဲ့ဟောသွားတာတွေ့နိုင်ပါတ
ပေါ်လွင်ထင်ရှားအဟောကြားပြတာသုံးမထရောမူအသည့်ဖြစ်ပါလျက်သောထုပုဂ္ဂိုလ်သည်နတ္တံထုယုတ်တရားကိုနသနာတိမသိနဘသတိမမြင်ဘိကဝေချက်တန်ရသောအန္တံပညာမျက်စိကံရွေနေသောအစကုကံပညာမျက်စိမရှိသောအဇဏ္ဍံဉာဏ်ပညာမျက်စိဖြင့်မသိသော အပဒံတံဉာဏ်ပညာမျက်စိဖြင့်မမြင်သောဘာလအတိညာမိုင်မဲလှဆောသောအန္တံပညာမျက်စိကံ၍နေသော
Pudu zana pudu zinga maitha ko hanga piyati kaini grohmi ado pilung nai bhado ani. Chitayano nga piyaka diyo diyako ajye aphele diyo belo shuwa mesura hopire ajye aphele belo diyo shuwa mesura hopire diyo diyariha belo jongjo belo jongjo pshinire sobi ajyong diyari gulasinire cha hoja pshata sasuma pire udaharong pungan liri thokirole nga piyaka hoja pipare Azong aza apya anulo bidilong apya apya anlanle ngapya di yodiya di go hopi re Nikonjo apya mami lwe o adinyama bonwen la onle hoja bipa re Adilo hopi pa liyat ne Pongo diyoga di ngapya hore yodiya go dile mati mu Nyam jinyam yasi ne miele mami mu Anda jinyam yasi gale ganire asakuka jinyam yasi gale mashi mu bala อันนี้อะไรมันยังปัญญาดีกับไม่แม้ด้วยวินัยเด็ดดีลูกผู้ดูเจงงบัยตาก็งับยาบาลุ่งหนึ่งดอกมาเลยสุบิดาดีลูกพี่ก็หอดเลยยักษ์สุบิดาดอมพามาไม่ได้เห็นผู้ส่วนใหญ่ที่เปลี่ยนมาทันในพงศ์ยศได้ในมาอมเราเป็นอะไรฮะยูนิยาก็ไม่ดีบุรุษเราต้องหอนี่เรียนตอนเนี่ยที่ยูนิยาก็ที่ผู้ดูเจงงบัยตาก็ไม่ดีผู้ส่วนงับยาบาดันให้มาเลยเนาะดานิลัสเราไม่ขาดเดียว เวรณาติญญาติงคาราวิญญาณังภิกขุวิโลกิโลกาตมุตตะทะกะโตอภิธัมโมสติอภิธัมเมติอภิธัมโมสติตวะอภิธัมเมตวะอาสิกขะติเตติติปัญญาเมติปะเทเปติวิวรติวิภัสสติโอฏฐานิกรติโยภิกขุวิตะทะกะตินะเอวอาสิกขะมะเนติติยะมะเนปัญญะวิยะมะเนปะเทวิยะมะเนวิวริยะมะเนวิภัสสิยะมะเนโอฏฐานิกริยะมะเนนาสานะตินัพพัสสติ ธรรมหังภิกขเวบาลังพุทโธสันนะอันดาอัจจกุกะอสันนะดะอัปปัตตะตังกินติกรมิภิกขเวจิตตยันโตเวรณาติญญะติงคาระวิญญาณะเวรณาติญญะติงคาระวิญญาณติยาติโลกิโลกะไหนโลกะธรรมโลกะธรรมะติโลกะธรรมะสุรกะวนกะยุติยะกุกะเวรณาติญญะติงคาระวิญญาณขอเรนังคันตะนันติยะริเวเนาะป้องไล่ดอกขันธะปะนะบะเลยงาบะเว ไอ้ที่ขันธ์งับว่ากูพยายามสิงห์ก็โลกธรรมะโลหิตเนี่ยพระเจ้าเลยปัลลุสันนัตธรรมะเพียบเด็ดเด็ดทว่าว่าเนี่ยเพียบบีดันเนี่ยเช่นเพียบเด็ดตัวเนี่ยเดียร์เนี่ยเพียบเด็ดตัวก็โลกธรรมะโลต้องทานเนี่ยไอ้เรื่องนี้เวรณาติญญาติงการะเวียนขอเนี่ยนั่งกันได้ลิบะฮาเลโลกธรรมะเพียบเด็ดแต่ถ้าเวรณาติญญาติงการะเวียนขอเด็ดโลกธรรมะก็ดันทางกันโดนดันทางกันจะมีอารมณ์เด็ดเด็ดเสียงงับยาดี อภิธัมโมสติโทตินอยู่ติเมนโดมุอิอภิธัมเมติกงเสออนติเมนโดมุอิอภิธัมโมสติวะโทตินติเมนโดมุมีอยู่อภิธัมเมติวะกงเสออนติเมนโดมุมีอยู่อาสิกขะติอจิอาภิญเลหอจาปัตตะสะสงมะโรมุภาเวอิเทติติอจิอาภิญเลหอจาปัตตะสะสงมะโรมุภาเวอิวิวรติปะทะเปติ อจังติยาอภิญเลเวอติญญาณะติอองถะโรมุภาเวอิวิวรติอุทธะหะรังปงสันโชยเลเวหอจาปะตะสะสงมะโรมุภาเวอิวิเวสติอโสอัสสะอนุโลมปะติโลมอภิญเลเวขวยจาวิบันยิหอจาปะตะสะสงมะโรมุภาเวอิอุทธานิกรติอุปัณณยานิกงจกอภิญเลเวอติญญาณะติอองปิโลเวปะโรมุภาเวอิ ภิกขุเวชิตตยันโตตอโจปกโกติเอวอิโตเลยตถาคตินาตถาคตะอมิยะโรมุสวะตินโตเสียงาพยาติเอวอิโตเลยอาสิกขิยามะนิอะจินอาภิญหอจาปะตะสะสงมะโรมุวะติผิดพะเลยเดติยามะนิอะจินอาภิญเลหอจาปะตะสะสงมะโรมุวะติผิดพะเลย วิวริยามานิอุทธะหะรังปงสันทุ่ยหอจาปะตะสะสงมะทะโรมุวะติผิดพะเลยวิปัสสยามานิอนุโลมปฏิโลมอาภิอสงอาสะอปัญญะอลันลังขวัญจาเวบังหิหอจาปะตะสะสงมะทะโรมุวะติผิดพะเลย นาสันนาติติเลมะติอัปปัตตะติมิเลมะเมภิกขุเวชิตตยันโตอันตังปัญญามิสิกันยฺเวเนโตอัสสะกุกังปัญญามิสิมะสิโตอัสสันนันตันติเลมะติโตอัปปัตตะตันมิเลมะเมโต
ဖာလမိုင်မဲလှစွာသောတံဘုဒ္ဓဇဏံထိုဘုဒ္ဓဇေငမိုင်သားကို ဟံငါဖျားဒီဂိန်ဒီခရောမိအတော့ပြုလို့နိုင်ပါတော့အနိဘယ်လိုရေးရဒီကကြီးတွေဒီမကြီးတွေဖျားဘာမှမတတ်နိုင်တဲ့ပုဂ္ဂိုလ်တွေများဖြစ်နေမလားဟွန်းဘယ်လိုဝေနာတင်ညာတင်္ကာရဝိညာဉ်ခေါ်တဲ့ဒီနန်ကန္တာလေးပါးကိုလည်းငါဖျားစနစ်တကျဟောပါတယ်ငါဖျားကသိပြီးမှဟောတယ်တရားပါမသိဘဲနဲ့ဟောတယ်တရားလည်းမဟုတ်ပါဘူးเนาะ အဲ့ဒီလိုသိပြီးမှဂုံဂုံစင်အောင်သိပြီးမှဟောထားတဲ့ဒီတရားတွေကိုပညာမျက်စိကနေတဲ့ဘုဒ္ဓဇေငမိုက်သားတွေကသိလဲမသိမြင်လဲမမြင်ဘူးဒီလိုမသိမမြင်တဲ့ဘုဒ္ဓဇေငမိုက်သားကိုငါပြဗာတတ်နေတော့မှလဲနောက်ထပ်ပညာဟောလို့တဲ့ပန်းမွေလေးကိုမြတ်စွာဘုရားပုံစံထားပြီးဟောလိုက်ပြန်တယ်နော် တရားထာပိပိခဝေဥပလံဝဘဒုမဝကုံတိကံဝဥဒကေဇာတံဥဒကေသံဝဒံဥဒကအိဇုကမ္မထာတိအနုပါလိတ်တာဥဒကေနာဘိခဝေစိတ္တယတောတရားထာပိဖြစ်တဲ့ဖြစ်ရနိုင်ခိုင်ဖွဲ့ရလောကဥပမာတိကဥပလံဝဥပလံဇာတိ၎င်းကုမ္မုဒ္ဓံဝဘဒုမဝဘဒုမဇာတိ၎င်းအပုံတိကံဝပုံတိဇာတိ၎င်းဥဒကေယေနိုင်ဇာတံပေါရောက်လျက်ရှိ ဥဒကေရေတဲ့၌တံဝတန်းကြီးပွားလျက်ရှိဥဒကယေမအိဇုကမ္မအထက်သို့ပေါ်တော့၍ဥဒကေနယေဖြင့်အနုပလိတ်တန်ညိကံဖို့အညိကံဖို့မရှိဘဲထာတိယတ္တိ၍နေပါပေ၏အလုံးတွေ့ဘူးကြလိမ့်မယ်ရေအိုင်းနေတဲ့မှာကြာတွေပွင့်နေကြတယ်ဥပလဇာခေါ်တဲ့ဇာပြူတွေလည်းရှိတယ်ဘရုမဇာခေါ်တဲ့ဇာနီဘရုမဇာတွေလည်းရှိကြတယ် ဝန်ရိကခေါ်တဲ့ပုံတရိပ်ဂျာတွေလည်းရှိကြပါတယ်ဂျာမျိုးစသည်ဖြင့်အယောင်မျိုးရှိတဲ့ဂျာတွေပဲအဲ့ဒီဂျာတွေဟာရေထဲမှာကြီးပွားလာတာလဲမှန်တယ်ရေထဲမှာပုတ်ဖွားလာတာလဲမှန်တယ်ဒါပေမဲ့တစ်ချိန်မှာမြင့်တဲ့လာလို့ရှင်ရေပေါ်ကိုမြင့်တဲ့လာတယ်မြင့်တဲ့လာတဲ့ဒီဂျာတွေဒီရေနဲ့လိမ့်ကြံဖို့ရှိသေးလားမရှိတော့ဘူးရေပေါ်မှာလိမ့်ကြံဖို့မရှိဘဲနဲ့ရက်တည်နေတယ်အဲ့
लोगाबी लोगाबी बोया विहरते नुबाले दो लोगे ना भिखवे चिदायन दो एवं विवाको ये उपमा दो दाले ये दधगदो दधगदा अमियारो भुदो देदो सियंगाप्याती लोगे लोगादे नै लोगे ओगदा लोगादे नै तावदो जादो बोबोदो मुवे लाबावे इ लोगे ओगदा लोगादे नै तावदो जीवा युवे लाबावे इ नाप्यासी हाले अलादुवे दी ओगदा लोगा जीदे माबे मुवे लागेरा मने दी ओगदा लोगा जीदे माबे जीबिन लागेतारो मने दाबिमे बाफितले लोगे लोगने जादो पोपो ये लगे बे लोगे ओगदा लोगादे ने दाव दो जीवा ये लगे बे पना ठोडो बिंपे बादोले बे लोगन ओगदा लोगा दा लोगा को अभी बोया लामो पिजी ये विहरे दिने ठाई नहीं भावे लोगा जी को गागा लामो पिरो ने ठाई नहीं ने बोलूले लोगे ना लोगा जी ने नुबाले दो निगा ले जामो मशीन पिवे लोगा ओगदा लोगा को अभी बोया लामो पिजी ये विहरे दिने ठाई नहीं भावे लोगा लुधा दिने गाबिया का निगा ले जामो बामा मशीन भाबू निगा ले जामो मशीन बने गाबिया नेठाई नहीं भारे भासुलुराले लो मेरो गाबिया जिंगा यो वरनादिन जादिंखारा विंगोरे दिखना गाबारी को बेबो बेबे बनिला अभी दी अंशुबा दोगाया मेसुरे जिंदने को जिंदने जा होबी रे होबी भाली अन्य ती पुरो जे गमाइदारे बिन्यान्य सी गाने ले बोगोरी का मधी जावु ममी जावु सोलोशी ऐ मधी ममी ने बोगो जेने गाप्या ने बामा लें जामु मशी बावु गाप्या बिरोमा वे मने बुलो ब्योरा हो ना मना गाप्या ऐडारी बिरोमा वे मने बु भासोलो राले लो मेरो हो जा ब्यादा सोसोमा जिन्सोडे लोंगा या� दी आउं जिंजा जोगो वम्या अंधोपो डाउंगा दिन छेदा ढोये डाउंगा पिपारे सुपीरो न सोचा का दी दो ढंगो निगों चोले बारे नो निगों चोले दे चिंगाजरो भोंगा दी दो ढंगो होरा ये जकले सी दिने का अभी रुमा खारों ने लेप्शनी है
ဗိဓမ္မာခါရောနေဖြစ်နေတဲ့အခါကျတော့ဒီအဘိဓမ္မာလာနေတဲ့ရုပ်ဝေဒနာသင်္ချာသင်္ခါရဝိညာဉ်ခေါ်တဲ့ဒီခန္ဓာ၅ပါးဈေးကိုတာဝကတိမသိနိုင်ပါဘူးဆိုပြီးတော့ဒီလိုမျက်လုံးပိတ်ထားတဲ့အခက်မှာဘုန်းကြီးဘက်ကလည်းသိနိုင်တဲ့ဘက်ကပြန်ပြီးသာသနာပြုရတဲ့အတွက်ဘုန်းကြီးဘက်ကလည်းခင်ခင်လုံလုံလေးတွေတင်ပြဖို့လိုလာတယ်နော်လိုလာတဲ့အချိန်ခါကျတော့ဒီချက်နဲ့ပတ်သက်ပြ
ဒီနေ့ဖတ်ပြခြင်းပါတယ်เนาะအဘိဓမ္မံပတိပါဟင်တောဣမသမေဇိနာဇက်ကေပဟာရံဒေတိအဘိဓမ္မံအဘိဓမ္မကိုပတိပါဟင်ပါဟင်တောတမ်းမြင့်နေတဲ့ပုဂ္ဂိုလ်တွေကဣမသမေဇိနာဇက်ကေဣမြတ်စွာဘုရားရှင်ဤငါမအောင်မြင်ဘုရားရှင်ဤတရားဓမ္မဇက်၌ပဟာရံပုဂ္ဂိုလ်စောကခြင်းကိုဒေတိပြည့်ဝနေတိမိပါပဲ အဘိဓမ္မာကိုပဲနေရဟာဘာလို့ထားလဲဘုရားရှင်ရဲ့တရားဓမ္မဆက်တွေကိုပုခတ်စောကန်းနေတာတဲ့ဖန်တယ်တော့တကကြီးတဲ့ရေးရတကကြီးတဲ့ဘုရားရှင်တရားတွေကိုပုခတ်စောကန်းခြင်းနဲ့စိတ်ဓာတ်တွေများရှိကြသလားရှိပါဘူးစဉ်းစားကြနော်တက်တန်းလေးကသိမ့်မရှိလာဘူးမကြငယ်သိကြတော့မှာဟုတ်လားမသိခင်လေးမှာဒီသာသနာတော်နဲ့တွေ့ကြမှာရသည့်ရတဲ့တဲ့အမြတ်အစွန်းလေးတွေကိုမှန်မှန်ကန်ကန်တိတိကျကျရရှိသွားဖို့မလို
ตัวเนี่ยเนี่ยปฏิบัติดีตามเป็นยอดเนี่ยนะตามเป็นยอดเนี่ยนะเป็นยอดเนี่ยเราไม่ก็ปฏิบัติดีตามเนี่ยเราเชื่อในเวียคนก็จีบอกพิจารณาดีอยู่เดียววันนั้นเนี่ยนึกว่าวันนี้เดียร์ก็พิจารณาไปลูกหอเลยทวดเป็นที่บีมาหอเลยกงเส้นอันที่บีมาหอทาร์เลยตามเป็นยอดเนี่ยตามมาตามมาดีเนี่ยน้องเนี่ยดูพิจารณาทวดเป็นที่มีบีมากงเส้นอันหอทาร์เลยเดียร์ก็เลิกมาขันในบุษรอดีบอกก็ไปลูกทาร์เลย ดังเป็นยุทธะยันโดมยักษ์ก็ดังมีปิบินนี่เด็กพวกก็เป็นเรื่องเยี่ยงกันก็ยี่เดียวมาอีเดียดังเป็นยุทธะยันเนี่ยเสียงเพียงพี่รถนั่นแหละเด็กคนที่ท้องยันละเป็นรูปยอมเลยเฮ้เส้นทางจะเนาะเป็นทางเลี้ยงกันได้จูเร่นั่นก็คือนับบัตรตัวแต่ถ้าเวดาริสัญญาณนั้นเป็นเนื้อเด็ดดีแต่ถ้ามีสอบพิจารณ์เวดาริสัญญาณนั้นเยี่ยงเด็กเวดาริสัญญาณโดมยักษ์ก็ ปีนี้เราเนี่ยวันเด็ดดีส่งเนี่ยเสียอีเมื่อสอบพิจารณาตอนเราวันนี้ดูกับกงบุญยังหัวใจทาร์เรียดีก็ตอนเราวันนี้ดูกับมะกงที่หนึ่งพับบุลตัวพิโยย์เมื่อสอบพิจารณาเวดาริสัญญาณมีก็นับก็สุดตัวอันตัวพิจามีนี่ละพันธุ์เราดีกันยี่เดียวมาอีเดียพยานเสียงกันในปีนี้ ตอนเราเสียดูกับกงองเจียมเจียนเสียงก็หัวใจเลยไอ้เจียนเสียงนี่ดีตอนเราเสียดูกับมะกงหนึ่งบาบุลตัวบีบย้อมสวยเบี้ยนี่เด็กบอกกูมาตอนเป็นยุทธะเนี่ยเสียงเบี้ยนี่เสียงเบี้ยนตอนเราเดียดีท้องหนึ่งเด็กยันจนยันจะสิ้นเนี่ยบีพี่ผมไม่รู้บุล่ะรู้ว่าเด็กจะเส้นทางเนาะกูมาไอ้เรื่องยันสิ้นไม่สิ้นหรอกเนี่ยเบี้ยจะรู้เสียงหนึ่งเสียงบีบย้อมกันเนาะเด็กกูนั่นเป็นเลย ตัวดูกามันปริดาวิดาวาเดดีตัวดูกามันนายุโลเดปริดาโกตัวดูกามันปริดานายุโลเดปริดาโกวิดาวาเดดีช่วยพบยังเสียอีมีดมาเดียร์ก็นิชัยจาร์เรียนดูจาร์เรียกยินนันดีอาจารย์เดียร์อาจารย์เดียร์ก็นิสัยดูกันนั่นแหละขนาดต้องดันเต็มบิดอวิปัตนาชูบันต้องดันเชิงจาร์อันนี้เราต้องดันเชิงนี้เด็กพวกกูเรียกว่าไม่ต้องดันเลยก็ชูลมยาว พยาวเรียกสุราพยาดาสุโลยาเรตาวการีเปรุมาสุโลมียาเนมบาบูสุบิโรตัวบีบโยไลเดะขันจารอตุยจินเจเนโกพบยันชุยนตัวอันลบิรันเนมดูบุลาจุนีเรนนี่เราเส้นสัญญาเนาะน่าดูกูเรียเมกีอวารันนับบัตรเดียเรียเมกีเรียเมดียาเนอวารันนับอดะอเมอเบอเบงโกบัตรเดียพอชีทายุเนดีมีบาเบอี อริยมรรยาโกตัวบีโรดามีบิบเบนบีพ่อชีชาเรเนตูเรที่ไปเลี้ยงกับพ่อหนี้เนเนเลทับบีเชฟโยมายามะเทมาเรเนาะพ่อหนี้รู้ว่ากัดดิสันนายโยมากูดากระดับดงดันสุดดงดันเลยจะกูชิบาร์เรอริดงดันเลยพ่อหนี้เนเนยอบจับเนาะยอบไปเขวี่เอวมดียาฮันจูการียาดิสัญญาทับบูดานับิดามิซา ทุกขตมุติอริยติสัญญาทัพพุทธานะปิตมิสสะทุกขนิโรธอริยติสัญญาทัพพุทธานะปิตมิสสะทุกขนิโรธกามินีปฏิปทาอริยติสัญญาทัพพุทธานะปิตมิสสะ
Tama dukkha tantangarita vidi nidantana vaisati Bhikkhave chitayanto Yo ajya amma madhya dhisondiyato bhagodhattavati evan ito vadiya vyasulanya Bhagodhyogaro vyovi, phello vyole Hangadi dukkha riyate sa dukkha riyate sa diyako Yatha buddham pomabhya hodai manzwa Nabi dhamin sa dhamma dhiti nyaminya bhyakurai miya mhatpun pomadiva vahliya Dukkha dhamudhya riyate sa dukkha phyajyam dhamudhya riyate sa diyako lave Yatha buddham pomabhya hodai manzwa Nabi dhamin sa dhamma dhiti nyaminya bhyakurai miya mhatpun pomadiva miya vahliya Dukkha niroda riyadisa dukkha chokya niroda riyadisa diyako lepe Yatha buddham pomabhya hodai manzwa Nabi dhamin sa dhamma dhiti nyabhinya bhyakurai miya mhatpun pomadhi mamiyama vahliya Dukkha niroda gamini pribada riyadisa Dukkha chokya niroda nipanto yaujong jinsen pshiti maka riyadisa diyako lepe Yatha buddham pomabhya hodai manzwa Nabi dhamin sa dhamma dhiti nyaminya bhyakurai miya mhatpun pomadhi mamiyama vahliya Dukkha da dhantra vosiyya dukkha yi Anta aso abay achako hangadhi kreitami bhyulo yue bhyavya Iti eo ito hlayin vadiya bhyasulanya Ita chana dhobogo ya dhobyosu di adanchina yato ajau ya myodhi na vaisati masiti taleni Pogodhyaka labhyavi Pelu biole Naha dukkha riyate sa diyako la dhamma dhiti nyabhinya bhyakurai miya mhatpun pomadhi hodai manzwa madhiva Dukkha phyajyam dhamudhya riyate sa diyako la dhamma dhiti nyabhinya bhyakurai manzwa kurai miya mhatpun pomadhiva Dukkha chokya niroda riyate sa diyako la dhamma dhiti nyabhinya bhyakurai manzwa kurai miya mhatpun pomadhiva Dukkha chokya niroda nipanto yaujong jinsen pshite maka riyate sa diyako la Dhamma dhiti nyabhinya bhyakurai manzwa kurai miya mhatpun pomadhiva Dhantra vasiyya dukkha kongso o ngabjilu bhyame luk nabhi bhyome soye chobogoya bhyosu te Ajyao ayati bhyosu di adan pshinayne dhapo peluma mashivabhu Chilo soye Desa lipa ko dhamma dhiti nyabhinya bhyakurai miya mhatpun pomadhiva Dhantra vasiyya dukkha kongya pshite nipa ko yame luk pokutya kwa la bhyome soye bhyore adan pshinayne bhamma na Pshinayne bhamma Nene nathau no Tisa lebare makunaka punyishin bibi nabati tisa ka pale dukkha tisa parile khanda ngapa Adai naka visopa izada veda zati pe tisa demyoto achi api dinire khanda ngapa Tamuriya tisa ka shin bibi ajangtiya Erari ko hodai manzwa madhivu nirura tisa meka tisa le hodai manzwa madhivu Madhivu ne tantra vasiyan dukkha kongon lukme lo pokutya kwa la bhyome soye pshinayin bhamma Ma pshinayin bhure aritiya pilukhora le เอ๊ะญาติสวาพยาฮอดอ่ะเนาะติสสะตันยงมาปัตตุฏฐานแหละกูฏาการะตุฏฐานบาเปลี่ยนละดิตุฏฐานก็กูฏาการะตุฏฐานขอตะแล้วสรอกกูตะไกเนี่ยเตียนานนี่แหละดิธรรมยงก็เนเนเลยอเกกขัดจีซันออกไปอสอุโลขอสุอัตเตไตนี่ลงๆไม่ใช่ผู้เบ้ก็ก็กังเกรอสอุผิดเนาะเบ้นี่แหละลงๆไม่ใช่ผู้ อภิเวกอสังโลกขอสุอัตเตอโมริปัตตะเตติมปิส่งมั้ยสอยผิดไหนบ่ล่ะไอ้นี่ปုံสารใดแม้จิตใจหันโหเด้เนาะเบสสารเลบะก็ตัมมาติฏฐิญาณปัญญาภิโหดไตมันสวะมติเวเนี่ยปุพพติยอกก็ตันตระวะเสดุขะกุญญะผิดเนี่ยนิพพานก็ยะอ๋องาลุ้มมั้ยโหลลาปิเปียวเห็นเปียวได้อันใดเบลุมาไม่ผิดไหนมาบ่กวยเป็นเนี่ยเราตะไกนี่ตุมมานี่เนี่ยพระฮ้อก็ลักษณะอย่างล่ะ เออเว้ยเยอะจะกันอีกเลยดูมาอีกเลยลักษณะไหนมาขนาดไหนเนาะไม่รู้ผู้นี้ไปก็เราตรมอนี่พี่ขอนะแกนั่งจะกูโยสังโฆภิกขุเอวังวะติยะอหังทุกขาริยะติสัญญัตถะพุทธะอภิธรรมิสสะโยสังโฆภิกขุเอวังวะติยะอหังทุกขาริยะติสัญญัตถะพุทธะอภิธรรมิสสะทุกขะตมุติยะอริยะติสัญญัตถะพุทธะอภิธรรมิสสะ Dukkha niroda gamini pribada riyate sanyata buddha abhidhamisa Mama dukkha tantangarita mithi thana medha vaisati
ภิกขุเฉตัญญะโตโยอัจฉะอมัมมัฏฐะตะโซติยังโตปุคคโตตัตวะติกาเอหิโตวะริยะปะโสลัญญะอังปุคคโตยะกะรอเปียวบิเปิโลเลหังกาติทุกขะริยะติสันทุกขะอริยะติสัตติยะโกยะถาพุทธัมมะพุทธัมมะยะโหไดมันสวาอภิธรรมเมสะตัมมาทิฏฐิญะปัญญาภิกขุไรเมมอถ้วยปอกติเมบิเวทุกขะตมุริยะอริยะติสันทุกขะภิเจ้าตมุริยะอริยะติสัตติยะโกละเป ยะถาพุทธัมมะพุทธัมมะยะโหไดมันสวาอภิธรรมเมสะตัมมาทิฏฐิญะปัญญาภิกขุไรเมมอถ้วยปอกติเมมิเวทุกขะนิโรธาอริยะติสันทุกขะฉุญญานิโรธาอริยะติสัตติยะโกละเปยะถาพุทธัมมะพุทธัมมะยะโหไดมันสวาอภิธรรมเมสะตัมมาทิฏฐิญะปัญญาภิกขุไรเมมอถ้วยปอกติเมมิเวทุกขะนิโรธากามินิปริปัตตะอริยะติสันทุกขะฉุญญานิโรธานิพพานโตยอกจ้องจิตติผิดติมักขะอริยะติสัตติยะโกละเป ยะถาพุทธัมมะพุทธัมมะยะโหไดมันสวาอภิธรรมเมสะตัมมาทิฏฐิญะปัญญาภิกขุไรเมมอถ้วยปอกติเมมิเวทุกขันตตันตระโหสิยะทุกขะยิอันตะอสงอปัญจะโกอหังกาติกริตตามิปิโลยะปะเปอะอิติเอวอิโตเอตันฐานะโทปุคคโยยะอิกะโตปะโสติอะตัยผิดไนยะโตอะจองยะปะโสติวิสัจจิทินชะเอกังสิติอมันตาติปุคคโตยะกะรอลาปะโสติ งาติทุกขะติสสันตมุริยะติสสันนิโรธะติสสะมรรคะติสสะขอเรติสสะ4อย่างก็ตัมมาทิฏฐิญาณปัญญาภิกขุไรเมมอถ้วยหมอติเมนปี้เดอะเชิงคามมานันทราวะสิยะทุกขะกုံซုံးอองาปิโลปะเมลุลาเปียวเมซวยิงเปียวโซเรอะตันผิดเนี่ยยะตออะจองก็รอสิบาเรใบโลสิเรสระโกพะยาศิงก็คนก็อุปมาลิเนี่ยเปลี่ยนบีฮ้อบาเร เอาไปอสาวุโลขอสุอัตเตไดนิเลสิเดทุ่ยอกไดเมียทุ่ยอกดิเลสิเดตบพุ่นดิเลสิเดอะริขาจะเรามาอโปไปอสาวุขอเดอโมดิปัตตะดิติมปิอสาวุตะคุกก็ส่งไงซวยมันผิดไหนมุล่ะผิดไหนเนี่ยไอ้ดิอะไดไงพี่รอตะกาอีดิตุมาอีดิเนเนซึ้งซะจ้ะเนาะยุคนั้นแลโหไดมันซวมะติอะจ้องเตียแลโหไดมันซวมะติเป้เนี่ยวิปัสสนาชุเลยซวยไดไม่ใช่เป้เนี่ยไอ้ส่งกันเนี่ยไม่ถูกล่ะ เป็นเรื่องเยอะที่การยืนดูมาอยู่เลยลักษณะนั้นมาเลยเป็นมาหัวเราเลยทิศนายกคุณดังนั้นต้องทำมาเพียงหัวทำมาเลยเนาะหัวทำไปเลยเนี่ยปกติยกกับอริสกากุลละมังคามุละมังคามุสุรากับพยัญชนะทิศลีบากุหัวใจมันสวาวิปัตนาญปิญญาไม่ปิญญาเพื่อทวิปปิมีบามะตันตระวุสิยดุกกะโกงเอลุหัวทำเลย หอดอะไรเนี่ยขันจ้ารออันนี้ทิศลีบาติมุกุลละมกันไหนบุสุลุสิที่บอกอริยะเมญญะยาอมละไม่ยากเลยเนาะเอรากุบโยนี่เนี่ยเชิญกันก็อริยะเมเกอวารณะบันเดติอริยะเมเกอริยะเมเกติยาอภวนัยอวารณะอดาอมิอเบกอเบงโกบันเดติพัชชิทายเวพัชชิยุทธาติมีภาเวอีพระยาหัวเรยุนันนิพระยาตัดติเรสุภิรติโลปโยนี่เลยอันนี้สกัดที อริยะมรรคก็ไม่อยากเอาดำมิไปเป็นเด็กไปเอาเป็นเด็กก็พัชชิธาเนี่ยดูเลยนอกจากคุณพ่อนี่เนี่ยถัดดูยอมติสาลีบามาดูกะติสากะอจุติยะตมุริยะติสากะอจุติยะอจุติยะติสาเดียทิชาพิจิจจ์อจุดูกะติสาเดียกะพิบวนนั่นเองอจุติยะจ๊ออจุติยะพิยะเลยส่วนยิ่ง อาจารย์ก็ยังพิมพ์มาละอาจารย์ก็ยังพิมพ์มาละโอเคนะนี่ชัดๆไม่ยอมไหมอาจารย์ก็ยังพิมพ์มาละอาจารย์ก็ยังพิมพ์มาละอะไรถึงมาอีเดียวเพียวแล้วเนาะถึงมาอีเดียวเพียวจ้ะแกก็มีอาจารย์ก็ยังพิมพ์มาสรุปสิทุกข์ดิษฐานเนี่ยตมุริยะดิษฐานนักโอชิเรนักะตมุริยะดิษฐานก็ยังพิมพ์มาละทุกข์ดิษฐานก็ยังพิมพ์มาละ ตมุริยะติสสะกะอะยังผิดมั้ยตมุริยะติสสะทิชชะผิดจริงจ้องซะเลยทุกขะติสสะกะทิชชะผิดพอละยะเนาะก็มีพ่อพี่รู้ดีบ่กูสัจจะจีซันพ่อพี่รู้อเมไปเจมากองทุสสะปิปริตันเนี่ยดีนี้ได้อย่างกละยะจีไอ้ไข่ยกดินันเนี่ยทิชชะสะเป็นกองทุผิดเลยหลุดตาดิอะตั่วกั่วปิ่เปียวมั้ยสรุปสิงกละยะจีดีสะไก่มา กายตัตตกะกะละภาวตัตตกะกะละหริยตัตตกะกะละขอได้ยกละอเมโยสะกะ3โย묘สะ30รูปขันธะสัพพิเตนันตยาติกะติเยลุตาဖြစ်လို့ညံပင်တိနှမျိုးလုံးရှင်ကရင်စိတ်စရတဲ့30နဲ့၄လုံးလောက်ရှိတယ်အဲ့ဒီ30၄လုံးထဲမှာပါနေတဲ့
เวรณะกะเวรณะขันธ์ติญญังกะติญญังขันธ์จันทริติติขันธ์ติงกะระขันธ์อดิสัยกะอุญญะณะขันธ์ปุ้งไล่ตอนังขันธ์4บายกขันธ์กะจะบานังขันธ์กะ4บาปุ้งไล่ตอนขันธ์ปะนะบะละขันธ์5บาไอ้ขันธ์5บาเนี่ยทิสสาเจตนาเรานิยะปฏิสสาละทุกขะทิสสาทีโลซอยิงพุ่นยิโรดีบัวอมิไผ่เจมากองทุ่งสะเป็นปริตันเนี่ยดีนี่ได้เฉิงกามาบาทิสสากะกองทุ่งสะဖြစ်တယ်လေ ဒုက္ခသစ္စာကခေါင်းဆုံးစဖြစ်တယ်အဲ့ဒီဒုက္ခသစ္စာကိုဘုရားရှင်ကဘယ်သစ္စာကြောင့်ဖြစ်တယ်လို့ဟောတယ်သမုဒိယသစ္စာကြောင့်ဖြစ်တယ်လို့ဟောတယ်အဲ့ဒီတော့သမုဒိယသစ္စာနဲ့ဒုက္ခသစ္စာနှစ်ခုရှိတဲ့အနက်ကသမုဒိယသစ္စာကြောင့်ဒုက္ခသစ္စာဖြစ်ပါတယ်ဆိုရင်ခုနကတခါကြီးတွေဒီမှာကြီးတွေပြောပြီးပြီသမုဒိယသစ္စာကအရင်ဖြစ်ရတော့မယ်တောတော့ဒီဘုရားမှာခေါင်းဆုံးဖြစ်တာကဘ
ဒီတော့ကိုနားရှင်အောင်ဘုန်းကြီးနည်းနည်းထပ်တော့ပြောမယ်ဘုန်းကြီးတို့ဘုရားအလောင်းဟာပါရမီတွေမဖြည့်ဘူးလားဖြည့်တယ်ဘာတွေသူစီးဘူးလားလဲသမုဒ္ဒရာသစ္စာတွေကိုစီးဘူးလားပဲเนาะပါရမီပြည့်လိုက်တဲ့အချိန်ခါမှာလေးသိချင်းတဲ့ကဘာတသိမ်းနဲ့ပါရမီပြည့်တယ်လေးသိချင်းတဲ့ကဘာတသိမ်းဟိုဘက်ဖြည့်ရတဲ့ပါရမီကဘုန်းကြီးကတော့ပုံများမယ်လို့တောင်းထင်တယ်ရသဝရယာထေရီရဲ့ပရိနိဗ္ဗာန
ကိုယ်ဆိုင်ရာထောင်းတော်သိမ့်တဲ့ဂရေဆိုတဲ့ဒီဂရေကိုမဟုတ်ဘဲနဲ့ဆယ်ခုကိုဟောပါတယ်ဆိုပြီးဆရာတော်ကတော့ဒီလိုရှင်းပြတယ်ထားပါတော့ဘုရားအစုပေါင်း ပွင့်တော်ဒီပင်ဂရမ်မြတ်စွာဘုရားမပွင့်ငယ်ထုတ်ကပါမှာအရင်ပွင့်သွားတဲ့တဏင်္ဂရမ်မြတ်စွာဘုရားတဏင်္ဂရမ်မြတ်စွာဘုရားမေတ္တင်္ဂရမ်မြတ်စွာဘုရားဆိုတဲ့ဘုရားသုံးစုရေဂေါရမဘုရားရှင်ရဲ့အဲ့ဒါ၄စုကထပ်ပေါင်းလိုက်ပါမှနှစ်ကျင့်နဲ့ရှင်းစုသူစုတော်ခရရဲ့ဘုရားအစုပေါင်းကပေါင်းနဲ့ထောင်နဲ့ရှင်ရှင်းနေတယ်ဆိုတော့၄စုကျင့်တဲ့ကပါတသိဟိုဘက်မှာတော်တော်ပုံများမ
ပုဗ္ဗဘာကပฏิပ္ပာတဲ့မေတ္တာဘာဝနာကမ္မထာမေတ္တာပါရမီတွေကိုလည်းမေတ္တာဇန်နေရသည့်အတိုင်းအောင်ဘုရားအလောင်းတော်ကဘောဘုံညာစွာဖြစ်ခြင်းရှိဘူးတော့မှုခဲ့ပါတယ်မေတ္တာဇန်နေကတော့ပြမဘိဘာပဲပရိသန်နေဂျောကိုပြင်နေတဲ့ဆောအာရှိတယ်မေတ္တာဇန်ရဲ့ရှင်နာမကနေတဲ့ဥပ္ပဇ္ဇရသမာဓိဇောလို့ခေါ်ဆိုအပ်တဲ့ကမ္မဝဇ္ဇရဇောဝိတိစိတ်အစင်းတွေရှိတယ်။ အဲ့ဒီဇောဝိတိစိတ်အစင်းတွေကတော့ခုလိုလူ့ဘဝမှာလာပြီးပရိသန်တွေကြောကိုပြင်နေတယ်ဆိုအာရှိတယ်။ဒီတော့ဆိုလိုတာကအတိတ်ဘဝတစ်လျှောက်မှာအခုဝိပဿနာဘာဝနာကမ္မတန်စီးပြနေတဲ့ပုဂ္ဂိုလ်တွေဟာလည်းဘုရားအလုံးတော်ကဲ့သို့ပို့ကိုယ်လည်းကိုယ်နဲ့တန်တော့ပါရမီမျိုးစေးတွေထူထောင်ခဲ့ကြတာဖြစ်တယ်။ကောင်းမှုကုသိုလ်တွေကိုလည်းစီးပုခဲ့ကြတာဖြစ်တယ်။ထို့ကောင်းမှုကုသိုလ်ကနေတဲ
ကံကြောက်ခုဒုက္ခသစ္စာဖြစ်မဖြစ်ကိုလည်းနည်းနည်းဘုန်းကြီးပြန်ဆန်းစစ်ပြမယ်ခုတခါကြီးတွေအသက်60ဆယ်ရှိပြီပဲထားတော့သာသမီလည်းရှိတယ်ပဲထားပါတော့မရှိလည်းရှိတယ်လို့သာမှတ်လိုက်နော်သာသမီဘုံမှာတွေ့တာကတဏှာတိသစ္စာဒေသနာတော်နိယဘာသစ္စာလဲသမုဒိယသစ္စာအဲ့ဒီသမုဒိယသစ္စာကြောင့်တခါကြီးတွေရဲ့ခန္ဓာအိမ်မှာရှိနေတဲ့ခန္ဓာ၅ပါးယုတ်ရဏန္တရတွေဖြစ်နေပါသလားလို့မေးရင်ဘယ
ဒီခန္ဓာငါးပါးကဘယ်လိုကြောင့်ဖြစ်လဲဒီသတ္တဝိဘောတွေ့တဲ့တဏှာကြောင့်ဖြစ်တာဟုတ်သလားဟုတ်ဟဲ့ဟုတ်တယ်
ဟုတ်တယ်ဆိုရင်တော့ဒီကိစ္စသာသမီများများကြအောင်လုပ်ပြဟုတ်တယ်မလားသူကသာသမီကိုတွေ့တာကကိုကအသက်20လောက်ကြာမှာသာသမီကရတော့သာသမီဘောတွေ့တာတဲ့တဏှာကြောင့်သမုဒိယသစ္စာဒုက္ခသစ္စာပြရတယ်ဆိုရင်သမုဒိယသစ္စာကနောက်ဒုက္ခသစ္စာကအရင်ဖြစ်မနေဘူးလားဒုက္ခသစ္စာကဟိုအမိတ်ပိုက်ထဲမှာတည်းကလွန်ခဲ့တဲ့နှစ်ပေါင်း20ကျော်တည်းကစပြီးဖြစ်နေတယ်ဒီတော့အကြောင်းနဲ့အကျိုးမှအကျိုးကနောက်မှဖြစ်တယ်အကြောင်းကနောက်မှဖြစ်တယ်အကျိုးကဟိုအရင်ကဖြစ်နေတယ်ဆိုတော့သဘာဝကြပါမလားကြပါဒါမင်းစဉ်းစားနော်သဘာဝဘက်ကစဉ်းစားဖို့ဘုန်းကြီးပြောနေတာပါဆိုလိုတာကသမုဒိယတစ္ဆာကြောင့်ဒုက္ခသစ္စာဖြစ်တာကိုမသိခဲ့ရင်လည်းနိဗ္ဗာန်ရမလားမရဘူး ဒီလိုဆိုရင်ဒီသမုဒိယသစ္စာကိုလက်ရှိခန္ဓာ၅ပါးဘုန်းကြီးတို့လူသားတွေရဲ့ခန္ဓာ၅ပါးကိုဖြစ်စေတတ်တဲ့သမုဒိယသစ္စာသည်ပိဿုကံဘုရားမှာရှိမလားအတိတ်ဘုရားမှာရှိမလားအတိတ်ဘုရားကရှိခဲ့တယ်အထက်ကရကပြောထားတာလေးတစ်ခုရှိပါတယ်အကယ်၍ပိဿုကံသမုဒိယသစ္စာကြောင့်ပိဿုကံဒုက္ခသစ္စာဖြစ်ရောမှန်ခဲ့ရင်ပေါ့ဒကာကြီးတွေကိုတရားနာနေတယ်ဘာကုသိုလ်တွေဖြစ်တယ်လဲတရားနာတဲ့ကု
kame. Ari kundo kanjo tegai de natapsi baze loga sudong jilai ba. Sekega, no? Natapsi tua bala. Pidapsi no injan tua yang tegai de toka yong mentene, no? Tiro cecin natapsi tala. Kano midi ma. Ku cecin turo yang ku cecin ajo. Mabinemo. Nuanoro midi ma. Yin bira ne cecin toba pimala. Mapipu, Yinjepo, a chase of a song. Savaro, meeting my chachin, say like the chachin at the dimla, Dibu, Yinjepo, a chase of a song. And Ladu Begano, meeting my Turon Vida and Chachin at Jo Mabibu, Yinjadi, a tito, something about a dajo. Bizoban, Ganjo, Bizoban, Doka, this are called Kanagawa, Yodian, Nanyari, Pitam, Hobu. Again, you have chitted, so yeah. Poinene a jump vegemare, Logama, a jida, a yosure, lusra siomla. Jesus and Obiama Bali, the cool of Lubi, six on the Pipazil of Sudona, Chetin, six on the Piam, Pietra. Orelu Narelu, the Redu Siomla, Sino, a colonel six on the Gamma Pishamula. Pishin is a Dwa Sudongi, but Pipa Pietra. အဲ့ဒါကသမုပိစ္ဆုပန်သမုရိယသစ္စာကြောင့်ပိစ္ဆုပန်ဒုက္ခသစ္စာဖြစ်တာမဟုတ်ဘူးဆိုတာကိုဘုန်းကြီးကဘောပေါအောင်ပြောစီခြင်းပြောနေတာပါဘာဖြစ်လို့တန်ကိုပြောနေရတယ်လို့မေးတော့ဝိပဿနာဆိုတာကပိစ္ဆုပန်သာရှိရတယ်အတိတ်ကမရှိကောင်းဘူးသူကဒီလိုပြောနေတယ်အတိတ်ဒီဖြစ်ပြီးမရှိတော့ဘူးမရှိတာဘယ်လိုရှိမလဲအနာဂတ်ကမဖြစ်မှာမဖြစ်သေးတာမဖြစ်သေးတာဘယ်လိုရှိမလဲဆိုပြီးဒီလိုခေ
ไม่ได้หรอกไม่ได้ลงใช่นิพพานยามล่ะอ๋อพญากะไม่อยากพูดหรอกข้อนี้เนาะแกตีตีจริงเนี่ยตะบี้เราก็ตีจริงเนี่ยเบลอลงมั้ยล่ะถ้าตีอภิปรมาไม่ยอมมั้ยเนาะแกนอกตะคู่อัจฉาระตระตุเปตะกะระโหโตตุเอกธรรมเมตันไดตะติพุ่นนี่โตตะเผ็ดปุคคะธรรมโหลပြောတယ်သူကအတ္တမလို့ပြောတယ်တစ်ဖက်ကအတ္တမလို့ပြောတယ်သူကဓမ္မလို့ပြောတယ်ဒါညှင်းခုံမှုတွေဖြစ်မလားဘူးလားဖြစ်လားကိုကြည့်ပေါ့ဘုရားကဒီခန္ဓာ၅ပါ
ဒီလိုလဲဟောတယ်တစ်ဖက်ကရတယ်လို့ဟောတယ်ဆိုရင်ဒါထိတဲ့စံကျင်ပဲဖြစ်ပြီးညင်ကုန်မှုတွေမဖြစ်ဘူးလားဖြစ်နေပြီနောက်တစ်ခုโอเคဘယ်နေရာကမ္မတိစ္စနေရာကမ္မရဟောဟောတိရကတော့ဘုန်းကြီးတွေတစ်ဖက်ဆင်းပါတယ်เนาะဒီလိုပုဂ္ဂိုလ်မျိုးဆုံးမလို့မရခဲ့ဘူးဆိုရင်သန္တာရောကသိနေမှာကမ္မဝါနဲ့ဖတ်ပြီးတော့ကိုငါကဘောင်ကနေနှင်းထုတ်ခွင့်ရှိတယ်ဒါဘုရားလည်းခွင့်ပြုထား
Ani lo okay benia gando, di sini gando suraga. Tangga bangga ni tu, abang pun belum pernah. Nintau lagi, di ni macam apa papi? Nintau itu, nintau itu, nintau itu mahu tu ibu bapa jauh dale. Kesa, ke tawiro, tawiro. Wiga dah do, hodo wajib jadi. Sajinya sa biro dah do, ada mui biro. Terang dah lobi dah, ada mui ro. Mana mungkin dah dengar orang ni, benda no bulu jual. Hodo mula, dah jauh. Payah sih hodo bude. Jidian jigo mimiro bagan sanjeng bag belu puro lu apa le, no? Kek kau mimiro desa lima tiga ni belu cium le lu mizya roci.
ဒေသနာယုတ်မှာနံပါတ်1သုတ်တံကသမာဓိသုတ်တံဖြစ်ပါတယ်အဲ့ဒီသမာဓိသုတ်တံမှာဘုရားရှင်ဘယ်လိုဟောလဲသမာဓိဘိက္ခဝေဘာဝေဓသမာဓိတောဘိက္ခဝေဘိက္ခုယထာဘုဒ္ဓံပဇာနာတိဘိက္ခဝေစေတယတောသမာဓိသမာဓိကိုဘဝေဓပွားများကြပါကုန်လောသမာဓိတောသမာဓိရှိတဲ့ပုဂ္ဂိုလ်ဒီယထာဘုဒ္ဓံမဖို့မပြဟုတ်တိုင်းမှန်စွာပဇာနာတိကွယ်ကွယ်ပြားပြားတိ ชิตายะโตตมะติชุรงจะสัมมาตมะติชินิเตปะกฏิมะพ้องมะเปหุไตมันซวากวกะเปียปะติภะเรบาลีโกติมะเรอิจันทุกขันติยัตถะพุทธังปะสะนะติอะยันทุกขะตะโมริยติยัตถะพุทธังปะสะนะติอะยันทุกขะนิโรธติยัตถะพุทธังปะสะนะติอะยันทุกขะนิโรธะกามิติปริภัตถะติยัตถะพุทธังปะสะนะติเอกทุกขะติสสะโลหุไตมันซวากวกะเปียปะติเม ဤကဒုက္ခချုပ်ရနေရတာအရိယသစ္စာတရားလို့ဟုတ်တိုင်းမှန်စွာကိုယ်ကိုပြပြသိမယ်ဤကဒုက္ခချုပ်ရနေရတာနိဗ္ဗာန်သို့ရောက်ကြောင်းခြင်းစဉ်ဖြစ်တဲ့မဂ္ဂသစ္စာတရားလို့ဟုတ်တိုင်းမှန်စွာသိမယ်အဲ့ဒီလိုဟုတ်တိုင်းမှန်စွာသိရအတွက်သင်ချင်သောတို့သင်ချင်သမီးတို့တမာတိကိုထုံကြပါဆိုပြီးဒီလိုတိုက်တွန်းထားတယ်တမာတိကိုချစ်မြတ်လို့ဘုန်းကြီးတို့ပြောတာတော့မဟုတ်ဘူးเนาะဘုရားရှင်ကိုယ်တိ
ตมะนี่มะทุตองเบ้เนี่ยวิปัตตนาชุบุเนี่ยปุคคุเนี่ยดีแท้ชีก้องชีพาเลยมั้ยมิมิโดพะยะฮ้อได้ยุคนั้นตีตะล่ะไม่ตีอูล่ะโกโกเปลี่ยนเมยไล่เปลี่ยนพี่တော့ไม่ผิดแท้พูล่ะผิดแท้ပါเนี่ยเนาะพะยะฮ้อได้ยุคสรากะกะละขอได้อมงนี้ดิอันนี้เนี่ยผิดแท้ไอ้กะละอมงนี้ดิดิตึกบามาเปลี่ยวนี่แท้อนุญูตะอสาก้องยาสรว่าตีเมยโลอยู่ใส่อ่ะပါเด้ အဲ့တော့သင်ငယ်နေတဲ့ကလအမှုတကုတ်တကုတ်မှာပထဝီယဘောဒေဇောဝါယောအစင်းညာယတောဩဇာဆိုပြီးသဘောတရားအနည်းဆုံးအဖြစ်ရှိခုရှိနေတယ်အဲ့ဒီရှင်မျိုးသောယုတ်တရားနှင့်ကိုယ်တိုင်ပရမယုတ်တရားလို့ခေါ်တယ်အဲ့ဒီပရမတရားတွေကဘယ်လိုပရမလဲလို့မိတော့ခေါနကပုပ္ပသုတ္တမဘုရားဟောထားတဲ့အတိုင်းပဲဖြင်းပြင်းပြင်းနေတဲ့အနိစ္စပရမဖြင်းပြင်းပြင်းအနိစ္စခံရရတဲ့ဒုက္ခပရမ မပြည့်စည်ပဲအကျိခဲအခိုင်မာနှစ်တရာအဖြစ်ဒီနေ့အတ္တမဟုတ်တဲ့အနတ္တပရမတရားသာဖြစ်ပါတယ်နိဗ္ဗာန်ကဲ့သို့နိစ္စပရမတရားဒုက္ခပရမတရားမဟုတ်ပါဘူးအနိစ္စပရမဒုက္ခပရမအနတ္တပရမတရားဖြစ်ပါတယ်အဲ့ဒီယုတ်တရားတွေကိုဟုတ်တိုင်းမှန်စွာသိရအတွက်ဘာလို့လဲသမာဓိကိုထောင်မှာနောက်တစ်ခုနန္တရားတွေကိုဟုတ်တိုင်းမှန်စွာသိရကိုသမာဓိကိုထောင်မှာဒီလိုဘုရားရှင်ကတိုက်တွန်းထားတယ် ဟောဘကသံလင်္ကသုတ်တံဆိုတဲ့သုတ်တံတစ်ခုရှိပါတယ်เนาะဓမ္မပိယောဘိက္ခဝေပဟာတ္တဗံဘဂေဝအတ္တမဓမ္မဒီကိုတော်လဲတနေ့မှဆွတ်လွတ်သွားရမယ်လို့သာငါဘုရားဟောပါတယ်အတ္တမဒီကိုဆွတ်လွတ်ရမယ်ဆိုတာကတော့ပြောနေဝဲတော်မလို့ဘူးတဲ့ဂုံလူပမဟံဘိက္ခဝေဓမ္မတိတိမိဖောင်းဥပမာရှိနေတဲ့တရားကိုသာလဲငါဘုရားဟောပါတယ်နေထရဏထာယနောခဟဏထာယ နိဗ္ဗာန်ဆိုတဲ့ထုံမပဲကံကိုကုက္ကနှံရည်အတွက်ဖောင်းဥပမာရှိတဲ့တရားကိုသာငါဖျားဟောတယ်ဆွဲလန်းဆုတ်ကင်ထားဖို့ရန်အတွက်ငါဖျားဟောနေတာမဟုတ်ဘူးတဲ့ဒီတော့နိဗ္ဗာန်ဆိုတဲ့ထုံမပဲကံကိုရရှိလို့တဲ့အတွက်မဂ္ဂင်ရှင်ပါဆိုတဲ့တရားတွေကိုကြည်ညာကြုတ်ကိုပွားများအထောက်ချင်းသာဖြစ်တယ်နိဗ္ဗာန်ဆိုတဲ့ထုံမပဲကံကိုရောက်ရှိသွားတဲ့ပုဂ္ဂိုလ်ကဒီမဂ္ဂင်ရှင်
ဘုရားကရောက်နေတဲ့ပုဂ္ဂိုလ်ကဒီဖုန်ဒီဘက်ကရောက်အောင်ငါ့ကိုပို့ဆောင်ပေးတယ်ဖုန်ဖြစ်တယ်အမတန်ကျေးဇူးများတယ်ဆိုပြီးဒီဖုန်ကြီးကိုဘက်ကမှဘယ်ဘုရွတ်ဆောင်ပြီးလှည့်လည်နေဖို့အကြောင်းရှိသေးသလားရှိတော့ဘူးအဲ့ဒီအတိုင်းနော်ဒါကြောင့်တမာတိတစ်ခုခုတော့ထူတော်မှာဘယ်ဘုံဘယ်ဘယ်နည်းလမ်းအဖြစ်တမာတိထူတော်မလဲမိမိတို့နှစ်ကမ္မထန်40ရှိပါတယ်ကိုနှစ်ချိန်ကမ္
ဒီလိုလဲတောက်ပါပြီထွက်ပေါ်လာပါတယ်ထို့ညာအလေးရောက်ရဲ့အကုအညီဖြင့်စနိတ္တကြခန္ဓာကိုယ်မှာဓကမဓကိုရှုပါသုံးသပ်ခဲ့မယ်ဆိုရင်တော့ဘုန်းကြီးတို့ဒီယုတ်ကလအမုံလေးတွေတွေ့နိုင်တယ်စနိတ္တကြဆိုတာကတော့တစ္ဆေပြီးတစ္ဆေရှုပေါ်ရတဲ့လုပ်ငန်းခွင့်ဖြစ်ပါတယ်နော်
ถ้าเกิดเราไม่มีเราเส้นใจเดียวเสียสมาธิเนี่ยเชิงกับปีตาลีลาวาตมาดีที่เราไม่เป็นกับเราพูนิกับเราดีเนี่ยอันนั้นก็ไม่ทันเลยไปขัดเจนยิ่งหอบอยู่ให้ท้าพาร์เนาะที่เราเวลาจวบเลยที่มุ่งเส้นใจเนี่ยนาดีเบียสุจริตเนาะต้องบอกอาจารย์เราค่ะอันนี้เราก็เรียนสอนมีเราเวลาเลี้ยงจวบเลยทัดเดลเลี้ยบบอมมาภาวนาสิ่งก่อนยิ่งสังกับปีดีนี่อ่อนจุดจิตวะ จุดอะไรลงมาไม่อยากพูดสิ่งเดียวกับอภิอภิญญาเนี่ยเป็นส่วนใหญ่ดอกอันตรกรรมยังก็อาจารย์พี่เรื่อยๆยืดด้วยเด็กขนาดนี้ก็อากูนี่อยู่วะเวลาด้วยเลยนักบวชก็เจ็ดเวลาด้วยเลยเนี่ยเวลาด้วยเลยโตเวลาด้วยเลยเล่เวลาด้วยเลยงาเวลาด้วยเลยชอบเวลาด้วยเลยคงเวลาด้วยเลยสิงานเนี่ยจะเสียใจเจนี่อาจารย์ให้มาเรียกเสียที่จะเดือดร้อนเนาะ นั่นก็เลยเจ้าก็เสียที่ยึดด้วยไอ้ลูกยึดด้วยเด็กข้ามาเจ้าก็เลยเสียด้วยงั้นสิ่งที่เป็นมาไม่ทั่วเสียแล้วสิ่งก็ขัดเจนเลยทับอยู่วันนี้ด้วยอ่ะบ่อนให้ภาวนาสิ่งก็ยิ่งว่าสังกัดปีนี้อ่อนชูซาวะชูซาไล่เด็กเชิงกามาจะพี่งามินเนี่ยเราหน้ามินเนี่ยเราสัตว์ที่ภาวนาสิ่งก็ยิ่งวิกัดหาได้บ่ได้ทับอีเนี่ยยึดด้วยเด็กขนาดนี้ก็ไม่รู้ปัญหาสัตว์ชัวร์ ช่วยอะไรเนี่ยจริงๆมันนายว่าจะนายเราอาทิตย์ไทยนั้นไทยนั้นสิ่งก็ยิ่งลาบิโซยยึดด้วยทางเลี้ยงก็สลบไปแล้ววันนี้ด้วยเลี้ยงก็เชื่อเลยเชื่อเลยได้อาศัยส่งทศชาติอ๋อดูเลยดูเลยได้อาศัยส่งทศชาติอ๋อชูนี่วะสิ่งที่กัดฮะเชื่อเชื่อเลยเรื่องมันมันเนี่ยดูยังดูเลยเรื่องมันมันเนี่ยเชื่อเลยสุรากะอันเดชูนี่รักกูเบียร์เลยดูเลยสุรากะอันเดชูมีนักกูเบียร์ละวะเนาะนี่แหละนี่แหละได้อาศัยส่งทศชาติอ๋อสิ่งที่กัดฮะมีอะไรมีอะไ
ဒါကအစဓာကအလဲဓာကအဆောင်အဲ့လိုလဲလိုက်မှတ်တယ်ရှည်တဲ့တော်တော်လဲမှတ်တယ်မှတ်ချင်ရင်ဝင်လေထွက်လေဒီလောက်ပဲမှတ်နေပါနော်အဲ့လိုရှုလိုက်တဲ့အချိန်ကမှဘာဝနာစိတ်ကဒီဝင်လေထွက်လေအပေါ်၌တဏှာဉာဏ်ဉာဏ်စသည်ဖြင့်ဒီဝါစွာကပ်ပြီးဒီလာပြီးဆိုလို့ရှိရင်နမိတ်ဆိုတာစပြီးပေါ်တတ်တယ်နော် နမိတ်ဆိုတာဘာလဲလို့မေးတော့တမာတိဖြစ်ဖို့ရအကြောင်းတော့မဟုတ်တမာတိကြောင့်ဖြစ်ပေါ်လာတဲ့အမှတ်အတိုင်းတစ်ခုပဲဒီအမှတ်ကိုအာယုံယူပြီးတော့တမာတိကိုဆက်လက်ထူထောင်ရင်လည်းတမာတိကဖြစ်နိုင်တဲ့အတွက်သူ့ကိုတမာတိဖြစ်ဖို့ရအကြောင်းလို့လည်းခေါ်တယ်တမာတိကြောင့်ဖြစ်ပေါ်လာတဲ့အတွက်ကြောင့်လည်းသူ့ကိုနမိတ်လို့လည်းခေါ်ပါတယ်အဲ့ဒီနမိတ်ကဘယ်လိုနေလဲလို့မေးတော့တချို့ပုဂ္ဂိ
ကျင်းကြီးကအဖေမှာလဲမူတီပါတယ်အဲ့ဒီတော့ဒီလိုရှုလိုက်တဲ့အချိန်ခါမှာငကောင်းအတွင်းကရှေဥစွာထွက်လာတဲ့လေလေကိုယ်တိုင်ကမိကိုယောင်ခဲ့တော့အယောင်လေးနဲ့ညစ်တက်တက်ကလေးအဖြစ်ထွက်လာပြီးဆိုရင်တော့ဒါကနမိတ်လို့ဘုန်းကြီးတို့ဘက်ကသတ်မှတ်ပါတယ်အဲ့ဒီနမိတ်ကပေါ်စားမှာမခိုင်ခန့်တဲ့အတွက်နမိတ်ကိုမကြည့်သေးဘဲဝင်လေထွက်လေကိုသာကြည့်နေပါဝင်လေထွက်လေကိုကြည့်နေရကနေပြီးတော့
ဒီနမိတ်ခေါ်တဲ့မိကိုယ်ယောင်လေးနဲ့တသားတဲ့ဖြစ်သွားတတ်တယ်တသားတဲ့ဖြစ်ပြီးဆိုရင်ဘာဝနာစိတ်ကလည်းဝင်လေထွက်လေကိုရှုနေရကနေပြီးတော့နမိတ်ပုံမှန်သွားပြီးကတ်နေတတ်တယ်ကတ်ပြီးဆိုလို့ရှိရင်ထွန်ချင်းကမှနမိတ်ကိုယ်သာစိုက်ကြည့်နေပါစိုက်ကြည့်နေလိုက်ခရင်ဘာဖြစ်မလဲတဖြည်းဖြည်းနမိတ်ဒီမိကိုယ်ယောင်ကဲ့သို့ညှက်ထက်တဲ့ရှိနေရကနေများသောအဖြစ်ပေါ်လေဝါကွမ်
ကျေတောက်ကြကြဲခဲ့တော့ကျင်းလင်းတောက်ပါလာတဲ့နမိတ်ကိုတော့ပြိဘာကနမိတ်လို့ခေါ်တယ်။ဝါကွန်ဆိုင်လို့ဖြူနေတဲ့နမိတ်ကိုတော့ဥက္ကနမိတ်။မိကိုရောင်ခဲ့တော့ညစ်ထက်ထက်ရှိနေတဲ့နမိတ်ကိုတော့ပြိဂမ္မနမိတ်လို့ခေါ်ပါတယ်။ပကတိဝင်လေတွက်လေကိုလည်းပြိဂမ္မနမိတ်လို့ပဲခေါ်ပါတယ်။အဲဒီတော့ဒီပြိဘာကနမိတ်ကျင်းလင်းတောက်ပါနေတဲ့ပြိဘာကနမိတ်အပေါ်မှာဘာဝနာစိတ်က
Niti Dukha Ikagra Kura Jenga Ngapa Diha Lati Phipi Swa Indi Biwa Nare Yogi Bogo Gala Tanayin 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 Satipi Dito Mati Go Khenga Onsala Tudong Yen Tudong Lu Yadwabi Eri Jinka Ma Jilin Dauba Nire Namai Dhamma Bhavana Sikha Nimyo Laya Namai Gala Pyo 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 Dalele Dauba Nare Yogi Bogo Ye Khanda Go Wunjin Bacha Yal Samyan Namala Tamati Akkong Kongsalo
ตมะดิเนี่ยศีลเนี่ยญาณกะอนุโพธิจิตะโลจิตเลนตอกบะบิอะเลี่ยงนี่ก็อากองนี่ดับพาเลยไอ้อะเลี่ยงนี่อากองลาบิส่วนทุกปกโกก็พระเมษันดุริยะสันตัตติยะสันสรุฑะสันอธิปอกอ่อนชุมะส่วนชุโลยะบาเลยเนาะดีใบนี่ก็တော့มิมิတော့นิสัยยันเสียสมารีเนี่ยท่านฉิงกะเลล่ะบาไอ้สรุฑะสันตมะดิอธิหลอไส้ตัวเดปกโกก็ 32กฎาตะนี่ก็หลั่นจิสนิทจะมีเนี่ยละนิดามีเนี่ยทูจิตรก็มีให้ได้ไอ้หลุมีลาไปสรุปจิตที่32กฎาตะอิสสัตตะปิฏฐะอวาวาสะเล็จจิตเนี่ยปุคคโกะกตัยนี่ก็กุมะส่วนนีละอโยยกตัยปิฏฐะอวายกตัยนีละลอหิตะอนิยกตัยออดัตตะอภิยกตัยสรุปจิตกตัยเลโกยกตัยเลโกชุโลยะบาเลอิสสัตตะมาละยะไหนเนี่ยปิฏฐะมาละยะไหนเนี่ย ဒီကတိုင်းတွေကိုအခြေခံပြီးဉာဏ်နဲ့ပထမကတိုင်းအစရှိတဲ့ကတိုင်းတွေကိုရှုမှန်ဆိုလို့ရတယ်။ကတိုင်းစေပါတမဘာရှိပါကိုပေါ်ရောက်ပြီးတဲ့ပုဂ္ဂိုလ်ကဆရာသမားဓမ္မချင်းကပြီးတော့ဓကမထံပေါ့နော်ဓာကြီးလေးပါ။ပထဝီတာအဘောဓတိဇောဓဝါယောဓခေါ်တဲ့ဒီတလေးပါကိုစနစ်တကျခန္ဓာကိုယ်မှာရှုလိုက်ရင်တမာတိကလည်းရင့်ကျက်လာပြီးဆိုရင်ယုတ်ကလအမုံလေးတွေတွေ့နိုင်ပါတယ်။အဲဒီယုတ်ကလက
ဒီဘရမတရားကိုအာယုံယူပြီးဖြစ်ပေါ်နေတဲ့နန္ဒရားဒီကိုဆက်လက်သိသိလို့ရပါတယ်အဲ့ဒီယုတ်ဒီနန္ဒရားကိုအစ္ဆဒပိဒနထာနာလုံးမှာသိသိပြီးတဲ့ယောဂီသူတော်ကောင်းကဒီယုတ်ဒီနန္ဒေတိဘာကြောင့်ဖြစ်ပေါ်လာရဘာသလဲဆိုတဲ့အကြောင်းကိုတစ်စက်တည်းပြရှားဖွေလိုက်တဲ့အခါမှာအတိဗ္ဗတ္တဆိုပြီးယုတ်နန္ဒေကိုသိသိသွားလိုက်ခဲ့ရအမိဝန္ဒေကရလယေကြီးအခက်ယုတ်နန္ဒေကိုသိသိလို့ရနိုင်တဲ့အစစ်တိရောက်တယ်အမိဝန္ဒေကရလယေကြီးအခက်မှာတည်ရှိနေတဲ့ယုတ်နန္ဒေကိုသိသိပြီးတဲ့သူတော်ကောင်းကဒီယုတ်နန္ဒေတိဘာကြောင့်ဖြစ်ပေါ်လာရဘာသလဲဆိုတဲ့အကြောင
chinkale ma boimanoji ma gangama neme gri neme kode neme de la tenira go to twitter pare no kulogo sirido de su soja bazo no sirido de su ma panslu nire yogi dia soja to panlu like de chinkama bangle lo la jine sita pit luta like de amyotaga de amyotvi boa piang toara de si Bangle lo lajin and Zidapi Gango to Romido, Veganigala Jaro Bangle lo lajin and Zidapi Pola Tet. The Jojaro Dilo Zimi Lunani de Achinkama, Anina Bao Jagulo Zeni Yibi, Matia Bavana Jendon de Drogon Dugu Miliaro, Acha Dore, Ganadulu, Betia Bavana, Jinja Jogu, Pomia Atua, Drogon Pigeons with Zidapi, Zimi Lulite. Diganga Ajubide, Boa. Allah do betiya bhavana ji jan jok ko pamya atho nain de drogon phit lan tat par no di lo jin niya ma avidadana upada tinkhara kan le a chang phun ji khat do lo ne ne lo shin pya ba me phun ji lo khana ei ma kun ka pyo ka de a tan yut ya asu bon nan ya asu bon ni si lo tain yut de ka phit pi lan ne chin chin pyet pyet ni de yang jam mi ma pagu tat twa lu na pya ma lo pyo pya lot aw nga be du be lo pyo pya lot aw a chin kala jam mi so ti lan ne thaba do ma shi bu Machine Melo, any Brahma Yogum, Gamago do Beauty, Bogo, the Uga, Gamago do Beauty, and Saint Kama, Mamielo, Yajava, Mima, Bogo, that were Velo, Dobby, Adi, Ma, Digamaso, Yedi, Adigo, Mare, Elo, Punyu, Paga, so Mare. Any Adi Mamugo, Palo Cole, Wizard of Cole. The Adi Mamu, Wizago, and Saint Camilo, Yajava, Domo, Mima, Bogo, Lambi, Dredani, the Voliga, Tana, Sinka, be swear at the Voga, Ubada. The way that an Ubada Dogu Chayam Vido, Serido Massimi Ludanje, Pan Ludanje, Yeja Ludanje, Swan Ludanje, so that Dilogamo Kudo can lead it to Rone. Any Ludani de Chingama people thought it Kudo Serena Ozu Diego, then Carano Core. Any then Carania de Lisa Diabe Pipiran Piede, Piabobi Melo, Noni Chingama do Mule, Dauda need it, Amyoda Boa, Tomo, Amyodmi Boa, so that. Kanangaba Yodia Nadia de go Pisin, nine jet, swan and Gama daddy go Yuna, Asima, Yuna, Bima, that choked at Ware. Eddie swan and daddy Lego Bacole, Ganlo Kovare, Ponado, Oweza, Tena Ubada, the Kara, Gansur, Jonian Hago, Songi Dore. Eddie was only needed Ganda Gugu, Turon Tade, Boguga, Diganga, Yinjet, Lavi, so you dig an igala, ma
भवि मनो अजीलो खोसो अज मनो ढोरा मार लाभी दी कांगमा नमे ग्री नमे खोरे आयो तों जो टम्यो जो लाठें डब पारे वो मासिमी लुरे कांगा अजो बिरो में सोये ठीजेरी लो मासिमी लुने रे आयो जामी ठेला डट सिमी रही दोले ठेने डट जेरी लो दोले ठेने डट तो मो जेरी लो ने सिमी नकमियो लों दोले ठेने डट तो मो सिमी को अदे डब जामी लुरा नीडे अदो अफिन दोले ठेना डट तो मो เวลุนี่ได้อัจฉิงคามะตะเกะหลุกะได้อัจฉิงคาร้องก็ผิดบ่ได้กุตุสิทธิ์สิรินารีก็เปญอ่ำแม่ยะณีล่ะแหละผิดจักบ่ได้กังกัมมะนะเมกะรินะเมขอได้นะเมต้องอยู่ตะเมียวๆเฉินตัดได้เลยสรุปบ่ได้อะนี่โลนะเมิดติเฉินนี่ตะเกะได้อัจฉิงคามะโทบงโกกะอะนี่ปันสีมิหลุนี่ได้ยุบปงหลวาลิมาเปลี่ยนมีดีสินี่ได้ดาลิบะก็ตั้งสีพี่รออจองยะนี่ก็ตะเส็ดจะไปชักไปไล่เยตะเกะหลุดะนี่ได้อัจฉิงคามะ ပါစုရေတောင်းနေတဲ့အဝိဇ္ဇာတနာဥပါဒံကဘယ်လိုဖြစ်တယ်ဘယ်လိုကောင်းပုဂ္ဂိုလ်တွေပြုနေတဲ့သင်္ခါရကံတွေကဘယ်လိုသင်္ခါရကံကိုထူထောင်နေတဲ့ဆိုတာယောဂီပုဂ္ဂိုလ်ကအဲ့ချင်းခံမှာသိပါတယ်သိလိုက်တဲ့အချိန်ခါကျတော့မှဒုက္ခမှာသမုဒိယသစ္စာတရားတွေကိုမိမိကဟုတ်တိုင်းမှန်စွာသိပြီသိလိုက်တဲ့အချိန်ခါကျတော့မှသမုဒိယသစ္စာနဲ့တကွဒုက္ခသစ္စာအမိယနေတဲ့ခန္ဓာ၅ပါးယုတ်တရားန
ဒီလိုလှုပ်တဲ့အပိုင်းကိုသာလင်းဝိပဿနာလို့ခေါ်ပါတယ်အဲ့ဒီလိုဝိပဿနာဘာဝနာကမ္မဋ္ဌာန်းတွေကိုဉာဏ်စဉ်အတိုင်းစနစ်တကျကြည်ကြံကြောက်ကိုပွားများအထောက်နိုင်ခဲ့မယ်ဆိုရင်ရင့်ကျက်လာသောဝိပဿနာဉာဏ်တို့ရဲ့အဆုံးနဲ့အရိယာမေညာဘုံဉာဏ်ဤ